ܡܝܩܪܐ ܕܡܝܩܪ̈ܐ، ܒܡܬܚܐ ܕܫܒܘܥܐ ܕܥܒܪ، ܐܢ ܡܢܘܟܘܢ ܒܠܕ ܝܢܐ ܒܘܬ ܚܘܪܙܐ ܕܝܘܚ ܡܘܚܙܐ ܩܐ ܕܝܘܟܘܢ ܩܐ ܐܬܘܪ، ܐܝܬ ܗܘܐ ܠܢ ܗܩܐ ܕܫܘܪܝܐ ܠܐ ܚܬܝܡܐ ܕܗܘܩܝܐ ܠܝ ܩܐ ܕܝܘܟܘܢ ܓܘ ܐܫܬܐ ܫܒܥܐ ܚܠܩܝ̈ܬܐ ܝܗܘܐ. ܓܘ ܕܗܝ ܚܠܩܬܐ ܐܚܪܝܬܐ ܕܡܘܕܟܪܝ ܩܐ ܕܝܘܟܘܢ ܩܕ ܐܒܗ̈ܬܢ ܓܘ ܬܫܥܝܬܝܗܝ ܡܚܙܘܝܐ ܝܢܐ ܩܕ ܟܠ ܚܕܟܡܐ ܐܡܝ̈ܐ ܝܢ ܐܠܦ̈ܐ ܫܢ̈ܐ ܣܦܪܝ ܗܘܘ ܐܗܐ ܦܠܝܛܐ ܕܢܒܝܪܘ، ܐܢܝ ܓܘ ܕܗܝ ܬܚܡܢܬܐ ܩܕܡܝܬܐ ܝܗܘܐ ܩܕ ܐܠܗܐ ܥܡ ܒܢܘܢ̈ܐ ܕܝܗ ܝܢ ܐܢ small gods ܚܝܝ ܗܘܘ ܥܠ ܕܐܗܐ ܦܠܝܛܐ ܕܢܒܝܪܘ. ܟܠ 3600 ܫܢ̈ܐ ܐܬܝ ܗܘܘ ܚܕܪ ܗܘܐ ܡܚܝ ܗܘܐ ܚܕ ܟܪܚܐ ܡܪܙܒܢܐ ܕܐܗܐ ܦܠܝܛܐ ܕܐܪܥܐ ܘܝܙܠ ܗܘܐ ܓܘ ܐܘܦܩܐ، ܝܥܢܝ ܝܙܠ ܗܘܐ ܓܘ ܫܡܝܐ. ܘܡܘܕܟܪܝ ܩܐ ܕܝܘܟܘܢ ܩܕ ܓܘ ܣܦܪܝܘܬܐ ܥܬܝܩܬܐ ܕܐܘܡܬܢ ܦܝܫܐ ܝܠܗ ܡܘܕܥܬܐ ܩܕ ܚܕ ܡܢ ܚܙܘܩ̈ܐ ܕܢܒܝܪܘ ܝܠܗ ܩܘܪܒܐ ܠ11000 ܫܢ̈ܐ ܡܢ ܩܕܡ ܡܫܝܚܐ. ܘܒܬܪ ܗܕܐ، ܫܢܬܐ ܕ7400، 7800 ܫܢ̈ܐ ܡܢ ܩܕܡ ܡܫܝܚܐ، ܚܕ ܓܗܐ ܐܚܪܬܐ ܢܒܝܪܘ ܦܝܫܐ ܝܠܗ ܚܙܝܐ ܒܐܬܘܪ̈ܝܐ ܚܝܢ̈ܐ ܕܐܬܪܐ ܕܒܝܬ ܢܗܪܝܢ، ܕܝܠܗ ܐܬܝܐ ܓܘ ܕܗܘ ܚܙܘܩܝܘ ܩܘܪܒܐ ܕܦܠܝܛܐ ܕܐܪܥܐ. ܗܝܓܗ ܐܚܪܬܐ ܕܝܢܐ ܚܙܝܘ ܝܗܘܐ ܩܘܪܒܐ ܫܢܬܐ ܕ3800 ܫܢ̈ܐ ܡܢ ܩܕܡ ܡܫܝܚܐ. ܝܥܢܝ at least ܬܠܬܐ ܓܗ̈ܐ ܒܬ ܚܙܝܬܘܢ ܠܗ ܓܘ ܕܐܢܝ ܠܘܚ̈ܐ ܕܐܒܗ̈ܬܢ ܕܝܢܐ ܟܬܝܒܐ ܒܘܬ ܐܬܝܬܐ ܕܢܒܝܪܘ، ܐܘ missing 12th planet ܕܩܪܝ ܠܗ ܒܠܫܢܐ ܐܢܓܠܣܢܝܐ، ܩܕ ܐܬܝܐ ܝܠܗ ܘܐܝܡܢ ܕܐܬܝ ܗܘܐ ܚܕܪܐ ܡܪܙܒܢܐ ܕܐܪܥܐ، ܪܒܐ ܫܘܚܠܦ̈ܐ ܐܬܝ ܗܘܐ ܠܦܠܝܛܐ ܕܐܪܥܐ. ܟܠ ܐܝܡܢ ܩܪܒܢ ܗܘܐ ܠܦܠܝܛܐ ܕܐܪܥܐ ܐܢ ܐܢܘܢܟܝ ܨܠܝ ܗܘܐ، ܝܬܝ ܗܘܐ ܓܘ ܕܗܝ shuttle bus ܕܝܗܝ ܡܢ ܢܒܝܪܘ، ܨܠܝ ܗܘܐ ܠܕܐܗܐ ܦܠܝܛܐ ܕܐܪܥܐ ܕܝܗܒܝ ܗܘܐ ܡܗܕܝܢܘܬܐ ܩܐ ܕܗܝ ܥܠܡܐ ܝܢ ܒܪܢܫܘܬܐ ܕܝܗܘܐ ܒܚܝܐ ܓܘ ܐܬܪܐ ܕܒܝܬ ܢܗܪܝܢ. ܐܝ ܐܡܪܚ ܠܗ ܐܝ civilization، ܐܢ ܡܚܘܬܐ ܕܐܠܗܐ ܝܗܒܝ ܗܘܐ ܠܗ ܩܐ ܒܪܢܫܐ ܬܚܡܢܢܐ ܐܡܪܚ ܠܗ ܕܝܗܘܐ ܒܚܝܐ ܓܘ ܐܬܪܐ ܕܒܝܬ ܢܗܪܝܢ. So ܬܠܬܐ ܓܗ̈ܐ ܓܘ ܣܦܪܝܘܬܐ ܕܐܒܗ̈ܬܢ ܚܙܝܬܘܢ ܠܗ ܓܠܝܐܝܬ ܦܝܫܬܐ ܝܠܗ ܟܬܝܒܬܐ ܩܕ ܐܬܘܪ̈ܝܐ ܝܗܘܐ ܒܠܕ ܒܕܐܗܐ ܚܙܘܩܝܐ ܕܐܗܐ ܦܠܝܛܐ، ܝܢ ܐܗܐ ܟܘܟܒܐ ܕܢܒܝܪܘ. ܚܕ ܡܘܕܟܪܝ ܩܘܪܒܐ ܠ11000 ܫܢ̈ܐ ܡܢ ܩܕܡ ܡܫܝܚܐ، before Christ. ܗܝܓܗ ܕܐܚܪܬܐ ܝܗܘܐ 7400 ܝܢ 7800 ܡܢ ܩܕܡ ܡܫܝܚܐ. ܘܚܕܐ ܓܗܐ ܐܚܪܬܐ 3800 ܫܢ̈ܐ ܡܢ ܩܕܡ ܡܫܝܚܐ، ܐܗܐ ܡܣܠܐ ܩܘܡܬܐ ܝܠܗ. So ܗܝܓܗ ܐܚܪܬܐ ܓܪܓ ܐܬܝ ܗܘܐ ܢܒܝܪܘ ܝܗܘܐ 200 ܫܢ̈ܐ ܡܢ ܩܕܡ ܡܫܝܚܐ. ܘ200 ܫܢ̈ܐ ܡܢ ܩܕܡ ܡܫܝܚܐ ܒܝܕܥܝܐ ܝܬܘܢ ܣܦܪܝܘܬܐ ܦܝܫܬܐ ܝܠܗ ܟܬܝܒܬܐ ܠܐ ܐܚܟܝ ܒܐܬܘܪ̈ܝܐ، ܒܗܝ ܥܕܢܐ ܐܡܦܪܛܘܪ ܐܬܘܪ ܢܦܝܠܬܐ ܝܗܘܐ. ܩܠܡܐ ܢܦܝܠܐ ܝܗܘܐ ܡܢ ܐܝܕܐ ܕܣܦܪ̈ܐ ܕܐܬܘܪ̈ܝܐ. ܗܝ ܥܕܢܐ ܩܠܡܐ ܝܗܘܐ ܒܐܝܕܐ ܕܝܘܢܝ̈ܐ، ܪ̈ܘܡܢܝܐ، ܝܗܘܕܝ̈ܐ. ܘܠܐ ܚܙܝ ܓܘ ܣܦܪܝܘܬܐ ܕܝܗܝ ܩܕ ܐܗܐ ܡܢܕܝ ܩܘܡܐ ܝܠܗ، ܝܥܢܝ ܠܐ ܝܢܐ ܟܬܝܒܐ ܕܝܗ. ܘܐܢܐ ܗܡܘܢܐ ܝܘܢ ܢܒܝܪܘ ܠܐ ܝܠܗ ܐܬܝܐ ܒܐܢܝ ܥܕܢܬ̈ܐ. ܐܝܢܐ ܚܕ ܡܢܕܝ ܒܘܫ ܨܦܝܝ ܩܘܡܐ ܝܠܗ ܐܬܝܬܐ ܕܢܒܝܪܘ. ܡܒܝܘܢܐ ܐܠܗܐ ܬܟܬܝܟ ܕܝܗ ܫܘܚܠܦܐ ܗܘܐ. ܣܒܒ ܡܢ ܓܒܐ ܕܐܬܝ ܗܘܐ ܒܝܗ ܒܢܒܝܪܘ، ܗܘ ܫܘܕܪ ܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ ܥܠ ܦܬܐ ܕܐܪܥܐ، ܩܕ ܡܝܬܐ ܗܘܐ ܫܘܚܠܦ̈ܐ ܥܠ ܦܬܐ ܕܐܪܥܐ. ܡܒܝܘܢܐ ܝܠܗ ܩܐ ܕܝܝ ܩܕ ܓܘ ܬܫܥܝܬܐ ܕܐܢܝ ܡܐܐ ܕܐܠܦ̈ܐ ܫܢ̈ܐ ܕܐܗܐ ܢܒܝܪܘ ܕܝܠܗ ܐܬܝܐ ܘܚܝܫܐ، ܐܬܝܐ ܘܚܝܫܐ، ܟܠ ܥܕܢܐ ܕܐܬܝ ܗܘܐ ܪܒܐ ܫܓܘܫܝ ܩܘܡܝ ܗܘܘ ܥܠ ܦܬܐ ܕܕܘܢܝܐ، ܥܠ ܕܐܗܐ ܦܠܝܛܐ ܕܐܪܥܐ ܕܝܢ. ܝܢ ܗܘ ܒܪܢܫܐ ܕܐܠܗܐ ܫܬܝܠܗ ܗܘܐ ܥܠ ܦܬܐ ܕܐܪܥܐ، ܕܥܒܕ ܗܘܐ ܚܛܝܬ̈ܐ ܓܘܪ̈ܐ ܕܪܩܘܒܠ ܕܐܠܗܐ ܘܕܪܩܘܒܠ ܕinstruction ܡܗܕܝܢܘ ܕܝܗ، ܟܐ ܫܝܦ ܗܘܐ ܠܗ ܚܕܟܡܐ ܦܝܫܐ ܡܢ ܦܬܐ ܕܐܪܥܐ، ܘܐܗܐ ܦܠܝܛܐ ܕܝܢ ܫܒܩ ܗܘܐ ܠܗ ܣܦܝܩܐ ܡܢ ܒܪܢܫܘܬܐ ܩܐ ܥܣܪ̈ܝܐ ܕܐܠܦ̈ܐ ܫܢ̈ܐ. ܒܬܪ ܗܕܐ ܒܢܓܣܬܢ ܚܙܝܬ ܗܪ ܗܘ ܐܢܫܐ ܬܚܡܢܢܐ ܟܐ ܒܐܘܪܚܐ ܕܐܢܝ Anunnakis ܝܢ ܢܦܝܠܡ، ܟܐ ܨܠܝ ܗܘܘ، ܟܐ ܡܫܬܐܣܝ ܗܘܘ ܠܗ ܒܪܢܫܐ ܥܠ ܦܬܐ ܕܐܪܥܐ. ܐܝܢܐ ܫܢܬܐ ܕ200 ܡܢ ܩܕܡ ܡܫܝܚܐ ܕܐܗܐ ܢܒܝܪܘ ܓܪܓ ܐܬܝ ܗܘܐ ܠܦܘܬ ܕܗܘ schedule ܕܝܗ ܠܐ ܝܠܗ ܐܬܝܐ. At least ܐܚܢܢ ܠܐ ܚܫܡܐ ܒܘܬ ܕܝܗ. ܠܐ ܩܪܝ ܓܘ ܕܐܗܐ ܣܦܪܝܘܬܐ ܕܝܗܘܕܝ̈ܐ ܝܢ ܝܘܢܝ̈ܐ. ܣܒܒ ܐܗܐ ܥܕܢܐ ܡܕܟܘܪܢ ܣܦܪܝܘܬܐ ܩܢܝܐ ܝܗܘܐ ܒܐܝܕܐ ܕܐܢܝ ܣܦܪ̈ܐ ܢܘܟܪ̈ܝܐ. ܐܝܢܐ ܐܢܐ ܗܡܘܢܐ ܝܘܢ ܩܕ ܢܒܝܪܘ ܐܬܝܐ ܝܠܗ ܐܝܢܐ ܒܚܕܐ ܐܘܪܚܐ ܦܪܝܫܬܐ ܕܡܪܢ ܝܫܘܥ ܡܫܝܚܐ. ܫܢܬܐ ܕ200 ܓܪܓ ܢܒܝܪܘ ܐܬܝ ܗܘܐ ܡܢ ܩܕܡ ܡܫܝܚܐ، ܐܝܢܐ ܡܫܝܚܐ ܐܬܐ ܠܗ 200 ܫܢ̈ܐ ܡܢ ܒܬܪ ܗܕܐ. So 200 ܫܢ̈ܐ ܓܘ ܬܫܥܝܬܐ ܝܪܝܟܬܐ ܕܒܪܢܫܘܬܐ ܝܢܐ ܡܐܟ ܚܘܪܕܐ، ܡܐܟ ܕܐܢܝ ܦܠܣ̈ܐ ܠܐ ܝܢܐ، nickels ܟܐ ܩܪܝ ܠܗ. ܐܨܠܢ 200 ܫܢ̈ܐ ܠܐ ܝܢܐ ܚܕ ܡܢܕܝ ܕܘܙܘܬܐ. ܡܒܝܘܢܐ ܝܠܗ ܩܐ ܕܝܝ ܩܕ ܐܗܐ ܓܗܐ ܐܠܗܐ ܒܥܐ ܠܗ ܥܒܕ ܚܕ ܫܘܠܐ ܦܪܝܫܐ ܡܢ ܕܝܠܗ ܥܒܝܕܗ ܒܡܬܚܐ ܕܒܐܠܦ̈ܐ ܕܒܐܡܐ ܫܢ̈ܐ ܕܥܒܪ. ܝܕܥ ܠܗ ܒܪܢܫܐ ܡܢܕܪܫ ܥܒܝܪܐ ܝܠܗ ܓܘ ܚܛܝܬܐ، ܫܘܕܪܗ ܒܪܘܢܗ ܝܚܝܕܝܐ، ܡܪܢ ܝܫܘܥ ܡܫܝܚܐ، ܒܚܕܐ ܐܘܪܚܐ ܡܥܓܒܢܬܐ، ܕܐܗܐ ܒܬܘܠܬܐ ܡܪܬܝ ܡܪܝܡ ܡܘܠܕ ܠܗ ܐܗܐ ܒܪܘܢܐ ܕܐܠܗܐ. ܘܡܫܝܚܐ ܒܝܕܥܝܬܘܢ ܓܘܪܒ ܠܗ ܕܡܝܬܐ ܫܝܢܐ ܘܫܠܡܐ، ܫܚܠܦ ܠܗ ܥܝܕܐ ܕܒܪܢܫܐ ܒܐܗܐ ܥܕܢܐ، ܐܝܢܐ ܠܐ ܗܘܐ ܠܗ ܡܢܬܝܢܐ ܒܗܘ. ܡܫܝܚܐ ܦܝܫܬܐ ܡܚܝܐ ܠܙܩܝܦܐ ܒܒܪܢܫܐ. ܐܝܟܐ ܝܠܗ ܟܬܝܒܬܐ ܓܘ ܝܘܚܢܢ ܕܐܡܪܐ ܝܠܗ ܐܠܗܐ ܗܕܟܐ ܡܘܚܒ ܠܗ ܠܒܪܢܫܐ ܕܫܘܕܪܗ ܒܪܘܢܗ ܝܚܝܕܝܐ، ܩܕ ܝܗܒܠ ܗܘܐ ܠܗ ܗܝ ܡܗܕܝܢܘܬܐ ܩܐ ܒܪܢܫܐ ܠܦܬܐ ܕܐܪܥܐ. ܣܒܒ ܕܥܒܪ ܒܐܘܪܚܐ ܕܐܢܝ Anunnakis ܕܐܠܗܐ ܫܕܪ ܗܘܐ ܠܗܘܢ، ܐܘܦ ܐܢܝ ܕܦܝܫܐ ܚܫܝܒܐ ܒܢܘܢ̈ܐ ܕܐܠܗܐ. ܣܒܒ ܠܐ ܗܘܝܐ ܓܘ ܬܚܡܢܬܐ ܕܝܘܟܘܢ، ܐܚܢܘܟܘܢ ܐܫܘܪ̈ܝܐ، ܩܕ ܗܝ ܣܦܪܝܘܬܐ ܕܐܒܗ̈ܬܢ ܝܢܐ ܟܬܝܒܐ ܩܕ ܟܠ 3600 ܫܢ̈ܐ ܢܒܝܪܘ ܝܬܝ ܗܘܐ ܐܠܗܐ ܝܗܒ ܗܘܐ ܫܘܚܠܦܐ ܠܦܬܐ ܕܐܪܥܐ، ܒܣ 200 ܫܢ̈ܐ ܡܢ ܩܕܡ ܡܫܝܚܐ، 200 BC ܠܐ ܐܬܐ ܠܗ، ܒܣ ܟܠܗ ܬܫܥܝܬܐ ܕܐܒܗ̈ܬܢ ܝܢܐ ܟܬܝܒܐ ܝܗܘܐ ܚܠܛܐ ܒܝܗ. ܩܕ ܐܗܐ ܢܒܝܪܘ ܝܗܘܐ ܚܕ ܨܠܡܢܬܐ ܕܒܪܢܫܐ ܐܫܘܪܝܐ. ܠܐ، ܠܐ ܝܗܘܐ ܨܠܡܢܬܐ. ܢܒܝܪܘ ܐܬܝܐ ܝܠܗ ܒܕܗܝ ܥܕܢܐ ܓܘ ܕܐܢܝ 200 ܫܢ̈ܐ ܕܓܪܓ ܐܬܝ ܗܘܐ، ܐܝܢܐ ܒܚܕ ܦܨܠܐ ܐܚܪܢܐ ܐܠܗܐ ܐܬܝܐ ܝܠܗ، ܫܪܝܐ ܝܠܗ ܒܝܢܬ ܒܪܢܫܐ، ܡܪܢ ܝܫܘܥ ܡܫܝܚܐ، ܬܚܪܝܬܘܢ، ܓܘ ܕܐܢܝ 200 ܫܢ̈ܐ. So my God، ܐܒܗ̈ܬܢ ܝܗܘܐ ܕܘܙ ܓܘ ܕܗܝ ܬܚܡܢܬܐ ܨܠܠܬܐ، ܒܡܬܚܐ ܕܒܐܡܐ ܕܐܠܦ̈ܐ ܫܢ̈ܐ ܕܥܒܪ، ܩܕ ܐܠܗܐ ܐܚܝܕ ܟܠ، ܟܠ 3600 ܫܢ̈ܐ ܝܬܐ ܡܝܬܐ ܫܘܚܠܦܐ ܠܦܬܐ ܕܐܗܐ ܦܠܝܛܐ ܫܦܝܪܐ ܕܝܢ، ܦܬܐ ܕܐܪܥܐ. ܘܟܠܗ ܐܗܐ ܚܩܝܬ ܒܐܬܝܬܐ ܕܢܒܝܪܘ ܦܝܫܐ ܡܘܙܒܛܐ ܒܗܝ ܡܪܓܢܝܬܐ ܕܣܦܪܝܘܬܐ ܥܬܝܩܬܐ ܕܐܒܗ̈ܬܢ، ܐܢܘܡܐ ܐܠܝܫ، ܚܩܝܬ ܕܒܪܝܬܐ، ܟܠ ܡܢܕܝ ܓܘܗ ܝܠܗ. ܐܢ ܚܕ ܦܪܨܘܦܐ ܠܐ ܩܪܝ ܠܗ ܚܩܝܬ ܕܐܢܘܡܐ ܐܠܝܫ ܒܕܩܬ، ܘܪܒܐ ܝܪܝܟܬܐ ܝܠܗ، ܝܠܗ ܓܘ ܫܒܥܐ ܠܘܚ̈ܐ ܐܒܗ̈ܬܢ ܟܬܝܒܐ ܗܘܐ، ܗܝܟ ܡܢܕܝ ܠܐ ܝܕܥܬ ܒܬܫܥܝܬܐ ܥܬܝܩܬܐ ܕܐܒܗ̈ܬܘܟ، ܐܢ ܠܐ ܩܪܬ ܠܗ ܐܢܘܡܐ ܐܠܝܫ. ܣܒܒ ܟܠ ܡܢܕܝ، ܟܠ ܡܢܕܝ ܒܘܬ ܐܠܗܐ ܐܚܝܕ ܟܠ ܦܝܫܐ ܝܠܗ ܟܬܝܒܐ ܬܡܐ. ܒܕܗܝ ܬܚܡܢܬܐ ܕܐܝ ܥܕܢܐ ܕܐܒܗ̈ܬܢ ܕܝܢܐ ܟܬܝܒܐ ܐܗܐ ܚܩܝܬ ܕܒܪܝܬܐ، the story of creation. ܚܕ ܦܪܨܘܦܐ ܕܠܐ ܝܠܗ ܩܪܝܐ ܐܢܘܡܐ ܐܠܝܫ ܒܠܫܢܐ ܐܬܘܪܝܐ، ܗܝܟ ܡܢܕܝ ܠܐ ܝܕܥ ܒܬܫܥܝܬܐ ܕܐܒܗ̈ܬܘܟܘܢ ܐܫܘܪ̈ܝܐ. ܐܢܐ ܡܢܕܝ ܩܫܕܘܪ ܡܪܘܢ ܩܐ ܕܝܘܟܘܢ. ܚܕ ܐܬܘܪܝܐ ܐܢ ܠܐ ܗܘܐ ܩܪܝܐ ܚܩܝܬ ܕܒܪܝܬܐ ܦܝܫܬܐ ܟܬܝܒܬܐ ܒܐܒܗ̈ܬܢ ܐܫܘܪ̈ܝܐ، ܗܝܟ ܡܢܕܝ ܠܐ ܝܕܥ ܒܬܫܥܝܬܐ ܕܐܬܘܪ̈ܝܐ. ܠܐ ܡܨܐ ܝܕܥ، ܠܐ ܦܪܡܝ ܠܗ ܬܫܥܝܬܐ ܕܐܬܘܪ̈ܝܐ. ܣܒܒ ܗܝ kingship، ܗܝ ܡܠܟܘܬܐ ܕܐܠܗܐ ܡܫܘܬܐܣܐ ܠܗ ܠܦܬܐ ܕܒܪܝܬܐ، ܒܘܬ ܕܝܗ ܒܟܬܝܒܐ ܝܢܐ ܓܘ ܐܢܘܡܐ ܐܠܝܫ. ܗܝ ܥܕܢܐ ܒܘܫ ܦܪܡܬ ܠܗ ܫܘܠܛܢܐ ܕܡܬ ܐܫܘܪ، ܡܠܟܘܬܐ ܕܐܠܗܐ ܠܒܪܝܬܐ، ܡܬ ܐܫܘܪ. ܗܝ ܥܕܢܐ ܒܝܕܥܬ ܠܗ ܐܣܘܪܐ ܕܡܠܟܐ ܐܬܘܪܝܐ ܕܝ ܦܝܫܐ ܚܫܝܒܐ ܒܥܡܐ ܐܫܘܪܝܐ ܩܕ ܡܠܟܐ ܐܬܘܪܝܐ ܝܠܗ ܒܪܘܢܐ ܕܐܠܗܐ، ܩܪܝ ܗܘܐ son of God، ܩܪܝ ܗܘܐ ܠܗ ܒܪܘܢܐ ܕܐܠܗܐ. ܘܡܠܟܐ ܐܬܘܪܝܐ ܚܫܝܒܐ ܝܠܗ ܓܢܗ ܒܢܘܢ̈ܐ ܕܐܠܗܐ، ܒܓܢܗ ܚܫܝܒܐ ܝܠܗ ܒܢܘܢ̈ܐ ܕܐܠܗܐ. ܓܘ ܐܢܘܡܐ ܐܠܝܫ ܚܩܝܬ ܐܚܪܢܐ ܕܐܬܘܪ̈ܝܐ ܕܝܢܐ ܟܬܝܒܐ، ܒܐܡܪܐ ܐܠܗܐ ܒܪܝܐ ܠܗ ܐܗܐ system ܕkingship، ܕܡܠܟܘܬܐ ܠܦܬܐ ܕܐܗܐ ܦܠܝܛܐ ܐܪܥܐ. ܗܠ ܣܒܒ ܐܢܐ ܒܐܡܪܢ ܩܐ ܕܝܘܟ، ܐܢ ܚܕ ܦܪܨܘܦܐ ܒܥܐ ܝܕܥ ܠܗ ܬܫܥܝܬܐ ܕܐܬܘܪ̈ܝܐ، ܐܢ ܠܐ ܗܘܐ ܩܪܝܐ ܚܩܝܬ ܐܢܘܡܐ ܐܠܝܫ، ܟܠ ܩܪܝܬܘܟ ܐܚܪܬܐ ܝܠܗ ܗܒܣ ܝܠܗ. ܠܐ ܦܪܡܬ ܠܗ ܐܝܬܘܬܐ ܐܫܘܪܝܬܐ ܐܢ ܠܐ ܩܪܬ ܠܗ ܐܢܘܡܐ ܐܠܝܫ. ܣܒܒ ܚܙܝܐ ܓܘ ܐܢܘܡܐ ܐܠܝܫ ܡܘܙܒܛܐ ܠܝ ܩܐ ܕܝܘܟܘܢ ܓܘ ܫܒܥܐ ܚܠܩܝ̈ܬܐ ܕܐܢܝ ܫܘܪܝܐ ܠܐ ܚܬܝܡܐ. ܣܒܒ ܐܠܗܐ ܗܠ ܫܘܠܗ ܠܐ ܝܠܗ ܚܬܝܡܐ ܡܢ ܒܪܢܫܐ. ܗܠ ܣܒܒ ܐܢܐ ܡܘܬܝ ܠܝ ܐܗܐ ܚܩܝܬ ܚܘܫ ܫܡܢ̈ܐ ܫܘܪܝܐ ܠܐ ܚܬܝܡܐ. ܐܠܗܐ ܫܘܪܝܐ ܝܠܗ ܐܗܐ ܫܘܪܝܐ ܕܐܗܐ universe. ܐܝܢܐ ܓܘ ܕܗܝ master plan ܕܝܗ ܗܠ ܠܐ ܝܠܗ ܚܬܝܡܐ. ܗܠ ܠܐ ܝܠܗ ܚܬܝܡܐ ܚܩܝܬ ܕܝܗ. ܫܘܪܝܐ ܠܐ ܚܬܝܡܐ. The endless beginnings. ܐܠܗܐ ܐܝܬ ܠܗ ܚܕ master plan ܩܐ ܟܠ ܕܐܗܐ universe، ܠܐ ܐܚܟܝ ܦܠܝܛܐ ܐܪܥܐ. ܟܠ ܐܢܐ ܡܠܝܘܢ̈ܐ ܕܦܠܝܛ̈ܐ ܘܡܠܝܘܢ̈ܐ ܕܫܡܫ̈ܐ ܘܣܗܪ̈ܐ ܕܐܝܬܢ، ܐܢܫܐ ܠܐ ܡܨܐ ܐܨܠܢ ܩܫܕܪ ܚܫܒܢ ܠܗܘܢ ܟܡܐ ܝܢܐ. ܘܗܠܐ ܠܐ ܝܠܗ ܦܪܝܩܐ ܡܢ ܕܐܗܐ ܩܛܥܐ ܕܒܪܢܫܐ، a thinking man، ܕܫܬܠܗ ܠܐܟܐ ܠܦܬܐ ܕܐܗܐ ܦܠܛܝܢ. ܗܠܐ ܗܐ ܩܛܥܐ ܕܒܪܢܫܘܬܐ ܕܐܗܐ ܠܐ ܝܠܗ ܚܬܝܡܐ ܐܠܗܐ. ܡܪܢ ܝܫܘܥ ܡܫܝܚܐ ܓܘ ܕܗܝ ܟܪܘܙ ܕܝܗ ܒܐܡܪܐ ܝܠܗ ܓܘܗ ܕܐܟܝ ܐܠܗܐ ܒܬ ܚܬܡ ܠܗ ܐܗܐ ܬܫܥܝܬܐ ܕܒܪܢܫܘܬܐ. ܐܢܘܡܐ ܐܠܫ، ܐܢܘܡܐ ܐܠܫ. ܟܠ ܐܢܐ Assyriologists, archaeologists, historian, philologist، ܐܢܐ ܕܗܓܝ ܒܕܐܢܐ ܫܘܠܢ̈ܐ ܕܥܬܝܩܘܬܐ، ܗܕܝܐ ܒܪܥܫܐ ܝܢܐ ܐܢܢܩܝܘܬܐ ܕܐܗܐ ܗܩܐ ܕܒܪܝܬܐ ܕܐܒܗ̈ܬܢ ܕܝܢܐ ܟܬܝܒܐ. ܘܚܙܐ ܠܘܟܘܢ ܡܢ ܗܘܩܝܐ ܠܝ ܩܐ ܕܝܘܟܘܢ، ܣܗܡܐ ܦܪܝܫܐ ܕܝܗ. ܡܢܗ ܡܢ ܕܗܩܝܬܐ ܕܓܠܓܡܫ. ܓܘ ܚܘܡܨܐ ܕܓܠܓܡܫ ܝܠܗ ܗܩܝܬܐ ܕܛܘܦܢܐ. ܒܚܙܝܬܘܢ ܐܢܐ ܗܩܝܬܐ ܟܡܐ ܩܘܪܒܐ ܝܢܐ ܠܕܐܢܐ ܗܩܝܬܐ ܕܡܘܫܐ ܕܝܠܗ ܟܬܝܒܐ ܓܘ ܕܐܢܐ ܚܡܫܐ ܟܬܒ̈ܐ ܩܕܡܝ̈ܐ ܕܥܬܝܩܬܐ ܥܬܝܩܬܐ، Old Testament. ܐܢܐ ܚܡܫܐ ܟܬܒ̈ܐ ܩܕܡܝ̈ܐ ܡܘܫܐ ܟܬܝܒܐ ܝܠܗ. ܡܘܫܐ ܐܢܐ ܚܬܪܓܡ ܝܢܐ ܚܬܝܬܐ ܝܘܢ ܐܡܐ ܩܐ ܐܡܐ. ܡܘܫܐ ܝܗܘܐ ܒܠܕ ܒܕܐܗܐ ܗܩܝܬܐ ܕܐܢܘܡܐ ܐܠܫ. ܒܬ ܟܠ ܟܬܝܒ̈ܬܐ ܕܐܫܘܪܝܐ ܝܗܘܐ ܒܠܕ. ܐܝܡܢ ܡܘܫܐ ܝܗܘܐ ܓܘ ܐܝܬܘܬܐ، ܓܘ ܐܬܪܐ ܕܒܝܬ ܢܗܪܝܢ، ܠܡܬܐ ܕܐܫܘܪ ܚܟܘܡܐ ܗܘܐ ܐܢܐ ܡܠܟ̈ܐ ܓܢܒܪ̈ܐ. ܚܕ ܡܢܗ ܫܡܗ ܝܗܘܐ ܐܢܠܝܠ ܢܐܨܪ ܩܕܡܝܐ. ܘܐܚܪܢܐ ܝܗܘܐ ܐܫܘܪ ܢܝܪܪܝ ܬܪܝܢܐ، ܐܫܘܪ ܒܠ ܪܫ ܝܫܘܥ. ܘܐܚܪܢܐ ܝܗܘܐ ܐܫܘܪ ܪܡ ܢܫ ܝܫܘܥ ܝܗܘܐ ܫܡܗ. ܝܥܢܝ ܓܘ ܕܗܝ period ܕܡܘܫܐ ܢܒܝܐ، ܕܐܗܐ ܡܫܬܐܠܢܘܬܐ ܫܩܝܠܐ ܠܗ ܐܠܗܐ ܠܓܢܗ، ܐܠܗܐ ܗܘܡܙܡ ܠܗ ܡܢܗ، ܒܬܪ ܗܕܐ ܝܗܒ ܠܗ ܡܗܕܝܢܘܬܐ ܩܐ ܛܝܦܐ ܕܝܣܪܝܠܝ̈ܐ. ܓܘ ܕܐܢܝ ܫܢ̈ܐ ܐܢܐ ܐܪܒܥܐ ܡܠܟ̈ܐ ܐܬܘܪ̈ܝܐ ܚܟܘܡܐ ܗܘܘ ܓܘ ܐܬܪܐ ܕܒܝܬ ܢܗܪܝܢ. ܐܢܠܝܠ، ܚܙܝܡܘܢ ܐܗܐ ܚܒܪܐ ܕܐܢܠܝܠ، ܫܡܐ ܕܐܢܠܝܠ، ܝܗܘܐ ܚܕ ܡܢ ܒܢܘܢ̈ܐ ܕܐܢܘ. ܐܢܠܝܠ ܘܐܢܟܝ ܝܗܘܐ ܬܪܝ ܒܢܘܢ̈ܐ ܕܐܢܘ ܘܐܠܗܐ. ܐܢܠܝܠ ܢܐܨܪ ܩܕܡܝܐ، ܐܫܘܪ ܢܝܪܪܝ ܬܪܝܢܐ، ܐܫܘܪ ܒܠ ܪܫ ܝܫܘܥ، ܘܐܫܘܪ ܪܡ ܝܫܘܥ، ܦܠܝܛ ܡܢ ܐܫܘܪ ܪܡ ܢܫ ܝܫܘܥ. ܐܢܐ ܡܘܕܝ ܫܢܬܐ ܝܗܘܐ؟ ܡܘܫܐ ܢܒܝܐ ܡܘܢܝܚ ܠܗ ܫܢܬܐ 1451 ܡܢ ܩܕܡ ܡܫܝܚܐ. ܝܥܢܝ ܐܡܪܚ ܠܗ ܡܢ ܕܪܐ ܕ15 ܡܢ ܩܕܡ ܡܫܝܚܐ، ܫܢܬܐ 1400، ܗܠ ܦܠܓܐ ܕܗܘ ܕܪܐ، ܐܢܐ ܐܪܒܥܐ ܡܠܟ̈ܐ ܚܟܘܡܐ ܒܕܗܝ ܥܕܢܐ ܕܫܠܝܚܘܬܐ ܕܡܘܫܐ ܢܒܝܐ. ܚܟܘܡܐ ܝܗܘܐ ܬܡܐ. So ܟܠ ܐܢܐ ܗܩܝܬܐ ܕܕܐܟܝ ܐܠܗܐ ܙܪܝܥ ܠܗ ܒܪܢܫܐ ܩܕܡܝܐ ܠܦܬܐ ܕܒܪܝܬܐ، ܒܡܘܕܝ ܐܘܪܚܐ ܐܬܐ ܠܗܘܢ ܐܢܐ ܟܐ ܨܠܐ ܠܗܘܢ ܠܕܐܗܐ ܦܠܝܛܐ ܕܝܢ ܓܘ ܐܬܪܐ ܕܒܝܬ ܢܗܪܝܢ. ܟܠ ܐܢܐ ܗܩܝܬܐ ܡܘܫܐ ܝܗܘܐ ܒܠܕ ܒܝܗ. ܗܘ ܣܒܒ ܡܨܝܚܐ ܝܠܗ، copy ܥܒܝܕܐ ܝܠܗ. ܗܠܒܬ ܡܨܝܚܐ ܝܠܗ ܒܕܗܝ ܪܘܚܐ ܐܘܡܬܢܝܬܐ ܕܝܗܘܕܝܘܬܐ، ܕܐܝܬ ܗܘܐ ܠܗ ܕܪܩܘܒܠܘܬܐ ܕܫܡܐ ܐܫܘܪܝܐ. ܗܘ ܡܢ ܓܒ ܡܦܠܚ ܠܗ ܫܡܐ ܕܐܫܘܪ، ܐܠܗܐ ܡܦܠܚ ܠܗ ܫܡܐ ܕܝܗܘܐ. ܐܗܐ ܫܡܐ ܕܝܗܘܕܝ̈ܐ ܕܥܒܕ ܠܗܘܢ ܡܢ ܐܒܪܡ ܐܫܘܪܝܐ. ܟܬܝܒܐ ܝܠܗ ܓܘ ܟܬܒܐ ܕܝܗ، ܓܘ ܐܘܪܝܬܐ. ܣܒܒ ܐܢܐ ܗܩܝܬܐ ܕܒܪܝܬܐ، ܗܩܝܬܐ ܕܛܘܦܢܐ، ܐܢܐ ܗܩܝܬܐ ܕܚܘܡܨܐ، ܗܘܝܬܐ ܕܐܕܡ، ܐܢܘܟ ܕܐܟܝ ܝܠܗ ܒܣܩܐ ܠܫܡܝܐ، ܟܠ ܐܢܐ ܝܢܐ ܗܩܝܬܐ ܕܐܬܘܪ̈ܝܐ. ܫܟܬܝ ܓܘ ܐܢܘܡܐ ܐܠܫ ܓܘ ܟܬܒܐ ܐܚܪܢܐ، ܒܣܦܪܐ ܕܐܬܘܪ̈ܝܐ. ܐܢܐ ܠܐ ܡܢܕܝܢ̈ܐ ܚܕܬ̈ܐ ܩܐ ܡܘܫܐ ܢܒܝܐ. ܡܘܫܐ ܢܒܝܐ ܐܢܐ ܗܩܝܬܐ ܕܝܠܗ ܒܟܬܒܐ ܚܘ ܠܐ ܝܠܗ ܐܠܗܐ ܓܠܝܐ ܩܐ ܕܝܗ. ܡܨܝܚܐ ܝܠܗ، ܝܗܘܐ ܒܠܕ ܒܬ ܐܢܘܡܐ ܐܠܫ. ܚܕ ܡܢܕܝ ܐܚܪܢܐ ܩܘܡ ܠܗ ܒܥܕܢܐ ܕܡܘܫܐ ܢܒܝܐ. ܐܗܐ prophet ܒܠܥܡ ܐܬܘܪܝܐ. ܐܘܦ ܗܘ ܒܚܝܐ ܒܕܐܢܝ ܥܕܢܬ̈ܐ ܕܐܢܐ ܐܪܒܥܐ ܡܠܟ̈ܐ ܐܬܘܪ̈ܝܐ ܒܕܗܝ ܡܠܟܘܬܐ، ܘܐܝܡܢ ܡܘܫܐ ܢܒܝܐ ܝܗܘܐ ܓܘ ܐܝܬܘܬܐ. ܒܠܟܐ ܚܕܟܡܐ ܫܢ̈ܐ ܡܢ ܒܬܪ ܡܘܫܐ ܢܒܝܐ. ܣܒܒ ܒܠܥܡ ܡܚܝ ܠܗ ܓܘ ܫܢܬܐ ܕ1455 ܗܘܐ، 1456. ܐܘܐ ܒܠܥܡ ܠܝܬ ܠܗ ܟܬܒܐ ܕܓܢܗ ܓܘ ܐܘܪܝܬܐ. ܐܝܢܐ ܗܩܬܘ ܒܬ ܩܪܝܬܘܢ ܓܘ ܟܬܒܐ ܕܡܢܝܢ̈ܐ، Numbers، ܓܘ ܩܦܠܐܘܢ 22، ܚܘܫܘܢ ܓܫܩܘܢ ܠܗ ܬܡܐ. ܐܘܐ ܝܗܘܐ ܚܕ prophet ܐܫܘܪܝܐ، ܐܨܠܐ ܐܫܘܪܝܐ. ܡܠܟܐ ܕܡܘܐܒܝ̈ܐ ܒܠܩ ܝܗܘܐ ܫܡܗ ܕܝܗ، ܗܘ ܩܪܐ ܠܗ، ܫܡܝܥܐ ܒܫܡܥܢ̈ܐ ܕܒܠܥܡ ܡܘܕܝ ܢܒܝܘܬܐ ܝܗܘܐ ܕܗܘܐ. ܩܪܐ ܠܗ ܡܢ ܐܬܪܐ ܕܒܝܬ ܢܗܪܝܢ. ܫܘܕܪܗ ܐܢܫ̈ܐ ܚܘܪܕܩܢܐ ܕܝܗ، ܫܘܕܪܗ ܠܗ ܒܬܪܗ، ܐܡܝܪܗ ܚܘܫܘܢ ܩܪܝܡܘܢ ܠܗ ܒܠܥܡ. ܩܡܘ؟ ܣܒܒ ܐܢܐ ܥܫܝܪܬܐ ܕܝܣܪ̈ܠܝܐ ܐܬܐ ܠܗܘܢ ܡܢ ܡܨܪ ܘܓܘ ܐܪܥܐ ܕܣܝܢܝ 40 ܫܢ̈ܐ ܗܘܐ ܠܗܘܢ ܒܚܕܪܐ ܬܡܐ، ܘܐܠܗܐ ܫܘܕܪܗ ܡܢܢܐ ܩܐ ܕܝܗ ܡܐܟܘܠܬܐ ܩܐ ܕܝܗ. ܐܝܡܢ ܥܒܪܗ ܡܢ ܢܗܪܐ ܕܝܘܪܕܢܢ ܓܘ ܐܪܥܬܐ ܕܡܘܐܒܝ̈ܐ، ܒܐܘܪܚܐ ܝܗܘܐ ܩܕ ܐܙܠܝ ܗܘܘ ܠܐܪܥܐ ܕܟܢܥܢܝ̈ܐ، ܐܪܥܐ ܕܩܘܠܐ. ܒܥܒܪܬܐ ܠܢܗܪܐ ܕܝܘܪܕܢܢ ܥܒܪܗ ܓܘ ܐܪܥܬܐ ܕܐܢܐ ܥܫܝܪܬܐ ܕܡܘܐܒܝ̈ܐ. ܐܘܐ ܒܠܩ، ܝܢ ܒܠܩ، ܝܗܘܐ ܡܠܟܐ ܕܡܘܐܒܝ̈ܐ. ܐܘܐ ܠܒܗ ܦܩܝܥ ܠܗ. ܚܫܒ ܠܗ ܐܪܥܬܗ، ܐܪܥܬܐ ܕܙܪܥܘܬܐ ܕܥܪܒܗ ܕܓܡܫܝܬܗ، ܐܢܐ ܩܢܝܢ̈ܐ ܕܝܣܪ̈ܠܝܐ ܕܐܬܐ ܠܗܘܢ ܥܒܪܗ ܓܘ ܐܪܥܐ ܕܡܘܐܒ، ܟܠܗ ܡܐܟܘܠܬܐ ܒܬ ܐܟܠܝ ܠܗ، ܐܢܐ ܡܝܬܝ ܡܢ ܟܦܢܐ. ܩܪܐ ܠܗ ܒܠܥܡ ܐܫܘܪܝܐ. ܝܕܥܝ ܗܘܘ ܐܫܘܪ̈ܝܐ ܟܝܬܐ ܕܠܒܐ ܝܢܐ ܕܪܩܘܒܠ ܕܐܢܐ ܝܗܘܕܝ̈ܐ ܠܐ؟ ܘܫܡܥ ܠܗܘܢ ܢܒܝܢ̈ܐ، ܘܚܫܒ ܠܗ ܩܕ ܩܪܐ ܠܗ ܒܠܥܡ ܬܡܐ، ܒܠܥܡ ܒܬ ܠܝܛ ܠܗܘܢ ܝܣܪ̈ܠܝܐ. ܣܒܒ ܒܠܥܡ ܘܐܢܫ̈ܐ، ܐܢܝ ܩܨܝ ܦܩܥܝ ܗܘܘ ܡܢ ܝܗܘܕܝ̈ܐ ܘܝܗܘܕܝ̈ܐ ܩܨܝ ܦܩܥܝ ܗܘܘ ܡܢ ܐܫܘܪ̈ܝܐ. ܐܡ ܕܝܠܗ ܝܢܐ ܟܬܝܒܐ ܓܘ ܐܘܪܝܬܐ، ܐܢܐ ܡܢ ܓܢܝ ܐܡܪܐ ܩܐ ܕܝܘܟܘܢ. ܐܝܢܐ ܐܢ ܩܪܝܬ ܠܗ ܗܩܝܬܐ ܕܒܠܥܡ، ܝܕܥܝܬܘܢ ܩܡܘ ܝܗܘܕܝ̈ܐ ܠܐ ܝܢܐ ܪܒܐ أهمية ܝܗܒܐ ܐܢܢܩܝܘܬܐ ܩܐ ܕܝܗ ܓܘ ܐܘܪܝܬܐ. ܟܠ ܐܢܝ ܢܒܝ̈ܐ ܕܝܗܘܕܝ̈ܐ ܝܢܐ prophet ܕܝܗ، ܚܕ prophet ܙܥܘܪܬܐ ܕܐ ܢܒܝܐ ܕܝܗ، ܚܕ ܢܒܝܐ ܙܥܘܪܐ ܐܝܬ ܠܗ ܟܬܒܐ ܕܓܢܗ ܓܘ ܐܘܪܝܬܐ. ܒܠܥܡ ܕܝܗܘܐ ܚܕ ܢܒܝܢܐ ܓܘܪܐ ܪܫܝܐ، ܐܫܘܪ̈ܝܐ ܘܡܠܬ̈ܐ ܐܚܪ̈ܢܐ ܗܡܢܝ ܗܘܘ ܒܝܗ، ܗܘ أصلا ܩܘܠܨܘܢ ܗܩܝܬܗ ܗܕܐ ܣܘܪܬܢ ܠܗܘܢ، ܡܘܬܒܘܢ ܐܚܟܝ ܓܘ ܟܬܒܐ ܕܡܢܝܢ̈ܐ، ܩܦܠܐܘܢ ܕ22. أصلا ܠܐ ܝܢܐ ܝܗܒܐ ܐܢܢܩܝܘܬܐ. ܗܕܝܐ ܟܬܒܬ ܠܗ، ܦܬܚ ܟܬܒܐ ܕܝܗܘܕܝ̈ܐ، ܝܥܢܝ ܟܬܒܐ ܕܝܗܘܕܝ̈ܐ ܝܥܢܝ ܕܥܕܬܐ. ܗܕܐ ܝܡܣܠܝ ܠܒܠܥܡ، ܝܐܡܪܝ ܒܠܥܡ ܝܗܘܐ ܚܕ ܐܢܫܐ ܚܪܫܟܪ، ܣܒܒ ܡܘܕܝ ܒܠܐ ܒܠܩ ܩܪܐ ܠܗ ܩܐ ܕܝܗ ܩܕ ܠܝܛ ܗܘܐ ܠܗ ܝܣܪ̈ܠܝܐ. ܐܝܢܐ ܒܠܥܡ ܘܐܘ ܚܡܪܐ ܕܝܗ ܒܐܘܪܚܐ ܒܪܚܫܐ ܗܘܐ، ܐܠܗܐ ܫܘܕܪܗ ܡܠܐܟܐ ܕܝܗ ܗܘܡܙܡ ܠܗ ܡܢ ܒܠܥܡ. ܐܡܪܝ ܒܠܡ، ܒܠܥܡ، ܠܐ ܒܠܡ. ܐܠܗܐ ܗܘܡܙܡ ܠܗ ܡܢ ܒܠܥܡ. ܐܡܝܪܗ ܙܡܪܢܘܟ، ܠܐ ܐܙܠܬ. ܠܐ ܐܙܠܬ ܠܐܪܥܐ ܕܡܘܐܒܝ̈ܐ، ܠܐ ܩܒܠܬ ܠܗ ܡܛܠܒ ܕܒܥܘܬܐ ܕܒܠܩ. ܒܠܥܡ ܐܡܝܪܗ ܐܢܐ ܒܬ ܐܙܠܢ. ܐܡܪܐ ܐܠܗܐ ܫܘܚܠܦܐ ܠܗ ܚܝܠܗ. ܐܡܝܪܗ okay، okay، ܐܢ ܚܫ ܠܘܟ، ܠܐ ܗܡܙܡܬ، ܠܐ ܦܠܛ ܚܒܪܐ ܡܢܘܟ، ܐܢ ܐܢܐ ܠܐ ܡܢܘܟ ܡܘ ܗܡܙܡܬ ܩܐ ܡܠܟܐ ܒܠܩ. ܐܡܝܪܗ ܫܥܝܢܝ ܘܪܝܫܝ. ܐܘ ܥܕܢܐ ܕܝ ܡܣܠ ܕܝܘܢܢ ܢܒܝܐ. ܕܐܠܗܐ ܚܫ ܠܗ، ܐܡܝܪܗ ܚܘܫ ܠܢܝܢܘܐ ܘܥܪܩ ܠܗ، ܕܪܝܐ ܠܗ ܓܢܗ ܓܘ ܟܣܐ ܕܢܩܐ، ܠܐ ܝܠܗ؟ ܐܝܢܐ ܗܘ ܒܠܥܡ ܐܢܫܐ ܗܘܢܢܐ ܝܗܘܐ. ܐܬܐ ܠܗ ܡܠܐܟܐ ܕܐܠܗܐ ܩܐ ܕܝܗ ܐܡܝܪܗ ܠܐ ܐܙܠܬ. ܚܕܟܐ ܩܘܠ ܠܗ ܐܡܝܪܗ ܐܢܐ ܒܬ ܐܙܠܢ، ܣܒܒ ܐܝܬ ܠܝ ܫܘܠܐ ܬܡܐ. ܐܡܪܐ ܐܠܗܐ ܫܘܚܠܦܐ ܠܗ ܚܝܠܗ. ܝܥܢܝ ܥܒܕ ܠܗ ܚܒܪܐ. ܐܗܐ ܒܠܥܡ ܝܗܘܐ ܢܒܝܢܐ. ܐܘܐ ܐܝܡܢ ܕܝܠܗ ܒܪܚܫܐ ܠܒܠܩ، ܢܒܘܝܐ ܝܠܗ ܒܐܬܝܬܐ ܕܚܕ ܟܘܟܒܐ. ܝܥܢܝ ܢܒܘܝܐ ܝܠܗ ܒܐܬܝܬܐ ܕܡܪܢ ܝܫܘܥ ܡܫܝܚܐ. ܐܝܢܐ ܐܡܪܐ ܝܠܗ ܒܬ ܦܠܛ ܚܕ ܟܘܟܒܐ، ܝܢ ܢܒܝܪܘ. ܩܐ ܕܐܢܐ ܦܠܝܛܐ، ܠܐ ܩܪܘ ܠܗ ܦܠܝܛܐ، ܩܪܘ ܠܗ stars، ܐܢܐ stars. ܐܢܐ ܗܡܘܢܐ ܝܘܢ ܒܠܥܡ ܓܘ ܕܗܝ ܗܡܙܡܬܗ، ܐܡܪܐ ܒܠܫܢܐ ܐܫܘܪܝܐ ܗܡܙܡ ܗܘܐ، ܐܪܡܝܐ. ܗܘ ܐܡܝܪܐ ܝܠܗ ܚܕ ܟܘܟܒܐ، ܟܘܟܒܐ، ܝܢ ܢܒܝܪܘ ܒܬ ܐܬܐ. ܐܠܗܐ ܒܬ ܐܬܐ. ܝܢ ܢܒܘܝܐ ܝܠܗ ܒܐܬܝܬܐ ܕܡܫܝܚܐ. ܓܘ ܚܕܟܡܐ ܟܬܒ̈ܐ ܐܡܪܐ ܝܢܐ ܢܒܘܝܐ ܝܠܗ ܐܘܦ ܙܐ ܣܝܩܘܡܐ، give and take 30, 50 years ܒܐܬܝܬܐ ܕܡܫܝܚܐ. ܘܐܝܡܢ ܡܫܝܚܐ ܒܐܬܝܐ ܝܠܗ ܡܙܒܘܛܐ ܝܠܗ ܗܡܙܡܬܐ ܕܒܠܥܡ. ܗܠ ܣܒܒ ܝܗܘܕܝ̈ܐ ܠܐ ܝܗܒܝ ܪܒܐ ܐܢܢܩܝܘܬܐ ܩܐ ܒܠܥܡ ܐܢܐ ܐܓܕܝܢ. ܝܥܢܝ ܡܢ ܟܠ prophet، ܐܝ ܡܘܕܝ ܩܕ ܒܠܥܡ ܝܗܘܐ prophet ܝܗܘܐ، ܢܒܝܐ ܕܐܠܗܐ، ܐܝܢܐ ܠܐ ܝܗܒܠܗ ܪܒܐ ܐܢܢܩܝܘܬܐ. ܝܗܘܕܝ̈ܐ ܠܐ ܝܗܒܠܗ ܐܢܢܩܝܘܬܐ. ܚܩܢܘܟ ܠܐܗܐ ܩܝܬܐ ܕܒܠܥܡ، ܦܝܫܢ ܚܕ 25 دقيقة ܡܘܚܪܙܢ. ܐܝܡܢ ܡܘܬܪܝ ܩܐ ܕܝܘܟܘܢ، ܐܝ ܐܚܟܝ ܡܙܒܛܢ ܩܐ ܕܝܘܟܘܢ ܩܕ ܒܠܥܡ ܕܢܘܒܝ ܠܗ ܒܐܬܝܬܐ ܕܐܘܐ ܢܒܝܪܘ. ܐܝܡܢ ܐܡܪܚ ܒܐܬܝܬܐ ܕܢܒܝܪܘ ܝܢ ܒܐܬܝܬܐ ܕܐܠܗܐ. ܩܐ ܣܓܒܪ ܠܗ ܒܪܢܫܘܬܐ ܠܦܬܐ ܕܦܠܝܛܐ. ܡܫܝܚܐ ܝܗܘܐ ܐܠܗܐ، ܠܐ ܝܠܗ؟ So ܐܘܦ ܒܠܥܡ ܕܐܗܐ expectations ܓܘ ܐܫܘܪ̈ܝܐ ܝܗܘܐ ܩܐ ܪܒܐ ܪܒܐ ܫܢ̈ܐ. ܡܘܬܟܪܝ ܩܐ ܕܝܘܟܘܢ ܓܘ ܕܗܝ ܚܠܩܬ ܕܝܗܘܐ ܚܕ ܩܘܝܐ، ܐܫܘܪ̈ܝܐ ܠܐ ܚܬܝܡܐ، ܩܕ ܓܘ ܬܚܡܢܬܐ ܕܐܫܘܪ̈ܝܐ ܡܢܝ ܕܗܘܝܬܐ ܝܠܗ ܐܗܐ ܡܬܒܩܝܢܘܬܐ، ܐܗܐ theory ܐܡܪܚ ܠܗ، ܩܕ ܐܠܗܐ ܒܫܕܪ ܚܕ ܦܪܘܩܐ ܥܠ ܦܬܐ ܕܒܪܝܬܐ. ܫܒܘܩ ܡܢ ܕܐܢܝ ܡܠܟ̈ܐ ܕܐܬܘܪ̈ܝܐ، ܐܝܢܐ ܐܠܗܐ ܒܓܢܗ ܒܫܕܪ ܚܕ ܐܢܫܐ ܕܓܢܗ. ܝܥܢܝ ܐܝܬ ܗܘܐ expectation of a great deliverer، ܚܕ ܡܣܝܐ ܐܠܗܐ ܒܫܕܪ. ܩܐ ܣܒܒ ܐܝܡܢ ܡܫܝܚܐ ܐܬܐ ܠܗ، ܐܘ ܐܒܓܪ ܟܡܐ ܫܡܝܥ ܠܗ ܗܡܙܡܝܬ̈ܗ، ܝܕܥ ܠܗ ܩܕ ܐܘܐ ܝܠܗ ܒܪܘܢܐ ܕܐܠܗܐ. ܣܒܒ ܐܗܐ ܝܘܠܦܢܐ ܐܝܬ ܗܘܐ ܓܘ ܐܬܘܪ̈ܝܐ ܩܐ ܐܠܦ̈ܐ ܕܐܠܦ̈ܐ ܫܢ̈ܐ. ܡܢ ܟܠ ܡܠܬܐ ܕܝܗܘܐ ܒܗܝ ܥܕܢܐ، ܓܪܝܟܝܐ، ܝܘܢܝܐ، ܥܪܒܝܐ، ܦܪܣܝܐ، ܐܚܟܝ ܐܘ ܐܢܫܐ ܕܝܢ ܐܒܓܪ ܟܡܐ ܕܟܪܗ ܬܫܥܝܬܐ ܕܐܒܗ̈ܬܗ ܐܬܘܪ̈ܝܐ ܕܝܗܘܐ ܢܒܘܝܐ، ܒܠܥܡ ܘܐܚܪ̈ܢܐ ܡܐܟ ܕܝܗ ܕܝܢܐ ܢܘܒܝܐ ܒܐܬܝܬܐ ܕܐܗܐ ܡܣܝܐ، ܐܠܒܠܗ ܗܘܡܢܗ ܒܡܪܢ ܝܫܘܥ ܡܫܝܚܐ، ܐܘ ܠܐ ܚܙܝܗ، ܗܘܡܢܗ ܒܝܗ. So ܐܗܐ ܗܡܙܡܬܐ ܕܒܠܥܡ ܕܝܠܗ ܢܒܘܝܐ ܒܐܬܝܬܐ ܕܗܘ ܟܘܟܒܐ، ܘܐܬܝܬܐ ܕܡܪܢ ܝܫܘܥ ܡܫܝܚܐ، ܐܗܐ ܠܐ ܝܗܘܐ ܚܕ ܡܢܕܝ ܚܕܬܐ ܩܐ ܒܠܥܡ. ܣܒܒ ܐܗܐ ܝܗܘܐ ܚܕ expectation ܓܘ ܕܐܬܘܪ̈ܝܐ، ܐܢܝ ܣܦܪ̈ܐ ܕܐܬܘܪ̈ܝܐ، ܐܢܝ ܟܬܒ̈ܐ ܕܐܬܘܪ̈ܝܐ، ܐܢܝ ܢܒܝܢ̈ܐ ܕܩܝܡܐ ܝܢܐ ܓܘ ܐܬܘܪ̈ܝܐ. ܚܘ ܠܐ ܐܚܟܝ ܢܒܝ̈ܐ ܩܝܡܐ ܝܢܐ ܓܘ ܝܗܘܕܝ̈ܐ. ܠܐ، ܐܠܗܐ ܐܝܬ ܠܗ ܗܘܝܐ ܢܒܝ̈ܐ ܐܚܪ̈ܢܐ ܓܘ ܡܠܬ̈ܐ ܐܚܪ̈ܢܐ. ܐܚܟܝ ܡܢ ܣܒܒ ܝܗܘܕܝ̈ܐ ܩܠܡܐ ܒܐܝܕܝܗܝ ܝܗܘܐ، ܐܢܝ ܐܚܪ̈ܢܐ ܫܝܦܐ ܝܢܐ ܟܠܗ، ܒܫܝܦܢܬܐ ܕܝܗܝ، ܫܒܝܩܐ ܝܠܗ ܐܚܟܝ ܐܢܝ ܕܓܢܝܗܝ. ܐܝܡܢ ܝܣܪܝܠܝ̈ܐ ܡܛܐ ܠܗܘܢ ܠܢܗܪܐ ܕܝܘܪܕܢܢ، ܥܒܪ ܠܗܘܢ ܠܕܗܘ ܓܒܐ ܐܚܪܢܐ، ܒܐܘܪܚܐ ܝܢܐ ܩܐ ܐܪܥܐ ܕܟܢܥܢܝ̈ܐ. ܗܕܐ ܐܝ ܡܬܚ ܠܗ ܠܚܕ ܓܒܐ ܩܕ ܟܢܥܢܝ̈ܐ ܐܨܠܝܐ ܝܗܘܐ ܐܫܘܪܝܐ، ܐܝ ܓܘܗ ܝܠܗ. ܐܢܝ ܒܪܚܫܐ ܠܐܪܥܐ ܕܩܒܘܠܐ. ܥܒܪ ܠܗܘܢ ܓܘ ܕܐܗܐ ܐܬܪܐ ܕܐܗܐ ܥܫܝܪܬܐ ܕܡܘܐܒܝ̈ܐ، ܡܘܐܒܝ̈ܐ ܕܣܒܚܐ ܗܘܐ ܬܡܐ. ܓܘܪܐ ܕܡܠܟܐ ܕܡܘܐܒܝ̈ܐ ܫܡܗ ܝܗܘܐ ܒܠܩ، ܒܠܩ ܫܡܗ ܗܘܐ. ܒܠܩ ܐܡܪܐ he was worried ܩܕ ܐܢܝ ܝܣܪܝܠܝ̈ܐ، ܐܪܥܐ ܕܙܪܥܘܬܐ ܕܐܝܬ ܗܘܐ ܬܡܐ ܟܠ ܐܢܝ ܓܡܫܝܬ̈ܐ ܕܝܗܝ، ܥܪ̈ܒܐ ܕܝܗܝ ܙܪܥܘܬܐ ܒܬ ܐܟܠܝ ܗܘܘ، ܝܥܢܝ ܠܐ ܫܒܩܝ ܡܐܟܘܠܬܐ ܩܐ ܕܩܢܝܢ̈ܐ ܕܝܗܝ. So ܒܬ ܚܠܐ ܩܕ ܐܝܬܢ ܓܘ ܐܝܬܘܬܐ ܓܘ ܐܬܪܐ ܕܒܝܬ ܢܗܪܝܢ ܫܘܕܪܗ ܒܬܪ ܕܐܗܐ ܒܠܥܡ. ܠܐ ܫܘܕܪܗ ܒܬܪ ܚܕ ܢܒܝܢܐ ܕܝܗܘܕܝ̈ܐ ܕܝܗܘܐ ܬܡܐ ܩܘܪܒܐ ܕܝܗ. ܣܒܒ ܝܕܥ ܗܘܐ ܝܗܘܕܝ̈ܐ ܠܐ ܝܠܗ ܛܝܠ ܝܗܘܕܝ̈ܐ. ܩܪܐ ܠܗ ܩܐ ܒܠܥܡ، ܝܕܥ ܗܘܐ ܒܠܥܡ ܕܫܡܢ ܡܪܝܪܐ ܕܝܗܘܕܝ̈ܐ ܝܠܗ ܒܠܥܡ ܕܝܗܘܐ ܐܫܘܪܝܐ. ܩܪܐ ܠܗ ܩܐ ܕܝܗ ܫܘܕܪܗ ܚܕܟܡܐ ܚܘܪܕܩܢ̈ܐ ܒܬܪܗ ܬܡܐ. ܗܘܡܙܡ ܠܗܘܢ ܒܠܥܡ، ܐܡܝܪܗ ܝܐ ܐܘܐ ܒܠܩ، ܡܠܟܐ ܕܝܢ ܣܢܝܩܐ ܝܠܗ ܕܝܘܟ ܐܬ ܕܣܓܒܪܬ ܠܢ. ܐܡܝܪܗ ܡܘ ܒܥܝ ܡܢܝ؟ ܐܡܝܪܗ ܝܐ ܐܬ ܬܡܐ، ܗܘ ܕܐܡܪܘܟ ܡܘ ܒܥܝܬ ܡܢܗ. Okay، ܐܡܝܪܗ ܒܬ ܐܙܠܢ. ܬܝܒ ܠܗ ܡܪܐ ܠܚܡܪܗ، ܒܪܚܫܐ ܒܐܘܪܚܐ، ܒܐܘܪܚܐ ܡܠܐܟܐ ܕܐܠܗܐ ܦܠܛܐ ܝܠܗ ܩܕܡܝܬܐ ܕܗܘ ܚܡܪܐ ܘܒܠܥܡ. ܐܡܪܐ ܡܠܐܟܐ ܩܕܡܝܬܐ ܠܗ ܡܚܙܘܝܐ ܠܗ ܓܢܗ ܩܐ ܕܗܘ ܚܡܪܐ. ܚܡܪܐ ܐܡܪܐ ܬܠܬܐ ܓܗ̈ܐ ܒܕܝܪܐ ܠܒܬܪܐ، ܩܕ ܕܐܪ ܠܒܬܪܐ، ܒܠܥܡ ܫܪܐ ܠܗ ܡܚܝܐ ܩܐ ܚܡܪܐ. ܚܡܪܐ ܢܦܠܐ ܒܝܗ ܗܡܙܡܬܐ. ܚܡܪܐ ܩܐ ܒܠܥܡ ܐܡܪܐ ܐܢܫܐ ܩܡܘܕܝ ܡܚܝܐ؟ ܐܡܪܐ ܐܝܡܢ ܕܝܠܗ ܚܡܪܐ ܩܐ ܒܠܥܡ ܐܡܪܐ ܩܡܘܕܝ ܡܚܝܐ، ܡܠܐܟܐ ܡܚܙܘܝܐ ܠܗ ܓܢܗ ܩܐ ܒܠܥܡ. ܐܡܪܐ ܡܠܐܟܐ ܐܝܡܢ ܕܝܠܗ ܗܡܙܘܡܐ ܡܢ ܒܠܥܡ ܐܡܪܐ ܝܐ ܐܗܐ ܝܠܗ ܡܣܠܬܐ ܕܐܠܗܐ. ܫܒܘܩ ܠܗ، ܫܒܘܩ ܠܗ ܚܕ ܓܒܐ ܗܘ ܚܡܪܐ ܡܣܟܢܐ. ܠܐ ܡܚܝ ܠܗ. ܐܗܐ ܩܕ ܩܪܝܬܘܢ ܠܗ بالتفصيل، ܗܐ، ܓܘ ܟܬܒܐ ܕܡܢܝܢܐ ܩܦܠܐܘܢ 22، ܚܘܫܘܢ ܩܪܝܡܘܢ ܠܗ ܬܡܐ. ܡܠܐܟܐ ܕܐܠܗܐ ܐܡܪܐ ܝܠܗ ܩܐ ܒܠܥܡ ܐܢ ܗܪ ܒܥܝܬ ܐܙܠܬ، ܡܟܡܠܬ ܠܗ ܒܥܘܬܐ ܕܒܠܩ، ܐܡܪܐ ܠܗ ܒܬ ܐܙܠܢ ܐܢܐ. ܐܡܪܐ ܒܣ okay. ܠܐ ܦܠܛ ܚܕ ܚܒܪܐ ܡܢܘܟ، ܐܠܐ ܗܘ ܚܒܪܐ ܕܐܠܗܐ ܐܡܪܘܟ ܡܘ ܗܡܙܡܬ. ܐܡܪܐ okay. ܒܬ ܐܙܠܢ. ܒܪܚܫܐ ܝܠܗ، ܐܝܡܢ ܕܝܠܗ ܗܩ ܕܐܡܪܐ ܐܝܡܢ ܡܛܐ ܠܗ ܠܕܐܗܐ ܐܪܥܐ ܕܡܘܐܒܝ̈ܐ، ܡܢ ܒܬܪ ܐܠܗܐ ܫܚܠܘܦܐ ܠܗ ܚܝܠܐ ܕܐܠܗܐ، ܝܥܢܝ ܐܠܗܐ ܒܓܢܗ ܫܚܠܘܦܐ ܠܗ ܚܝܠܗ ܘܒܫܒܩܐ ܝܠܗ ܒܠܥܡ ܐܙܠ. ܣܒܒ ܐܠܗܐ ܒܝܕܥܝܐ ܝܠܗ ܩܕ ܐܢ ܒܠܥܡ ܚܫ ܠܗ ܬܡܐ، ܒܠܐ ܛܠܒ ܡܢܗ ܕܠܝܛ ܠܗܘܢ ܝܣܪ̈ܠܝܐ، ܘܝܣܪ̈ܠܝܐ ܝܗܘܐ ܛܝܦܐ ܓܘܒܝܐ ܕܐܠܗܐ. So ܠܐ ܒܥܝ ܗܘܐ ܩܕ ܐܗܐ ܒܠܥܡ ܐܫܘܪܝܐ ܠܝܛ ܗܘܐ ܠܗܘܢ ܝܣܪ̈ܠܝܐ. ܗܩܝܬ ܗܕܟܐ ܝܠܗ ܒܐܡܪܐ، ܩܕ ܐܠܗܐ ܚܕܟܐ ܝܣܪ̈ܠܝܐ ܡܚܒ ܗܘܐ ܠܗܘܢ، ܠܐ ܒܥܝ ܗܘܐ ܒܠܥܡ ܠܝܛ ܗܘܐ ܠܗܘܢ. ܐܝܢܐ finally ܐܡܪ ܠܗ ܩܬܝ ܚܘܫ، ܐܝܢܐ ܠܐ ܦܠܛ ܚܒܪܐ ܡܢܘܟ، ܡܢ ܦܘܡܘܟ، ܐܠܐ ܟܠ ܡܢܕܝ ܕܐܢܐ ܐܡܪܢܗ. ܐܡܪ okay, agree. ܘܬܠܬܐ ܓܗ̈ܐ ܐܝܟ ܐܡܪܘ ܒܪܚܫܐ ܝܠܗ ܠܩܕܡܐ، ܐܝܢܐ ܒܕܝܪܐ ܠܒܬܪܐ. ܗܘ ܡܠܐܟܐ ܒܟܠܝܐ ܒܢܘܪܐ ܝܠܗ ܡܢ ܕܗܘ ܡܠܐܟܐ. ܚܡܪܐ ܕܒܠܥܡ، ܗܘ ܝܠܗ ܒܚܙܝܐ ܐܢܓܝ، ܐܝܢܐ ܒܠܥܡ ܠܐ ܝܠܗ ܒܚܙܝܐ. ܒܬܪ ܡܚܙܘܪܐ ܓܢܗ ܐܡܪܐ ܝܐ ܒܠܥܡ ܚܝ، ܟܘܕܢܐ ܕܝܘܟ ܝܠܗ ܚܡܪܐ ܕܝܘܟ. ܟܠ ܕܐܟܝ ܕܗܘܝܐ، ܐܝܡܢ ܡܛܐ ܠܗ ܓܘ ܐܪܥܐ ܕܟܢܥܢܝ̈ܐ، ܬܠܬܐ ܓܗ̈ܐ ܒܠܩ ܒܛܠܒܐ ܝܠܗ ܡܢ ܒܠܥܡ ܩܕ ܠܝܛ ܠܗܘܢ ܝܗܘܕܝ̈ܐ. ܬܠܬ ܓܗ̈ܐ ܐܝܡܢ ܚܒܪ̈ܢܐ ܦܠܛܐ ܝܢܐ ܡܢ ܒܠܥܡ، ܒܠܥܡ ܒܪܘܟܐ ܝܠܗ ܐܢ ܝܣܪ̈ܠܝܐ. ܣܒܒ ܠܐ ܝܗܘܐ ܗܡܙܡܝܬܐ ܕܒܠܥܡ، ܝܗܘܐ ܗܡܙܡܝܬܐ ܕܐܠܗܐ ܕܝܗܘܐ ܦܠܛܐ ܡܢ ܦܘܡܐ ܗܘ ܒܠܥܡ ܐܡܪ ܝܐ ܐܢܐ ܩܡ ܐܝܢܘ ܠܐܟܐ ܩܕ ܠܝܛܬ ܠܗܘܢ، ܐܢ ܡܘܕܝ ܗܡܙܡܝܬܐ ܗܪܝ ܦܘܪܝ ܗܡܙܘܡܐ ܝܘܬ؟ ܐܡܪܐ ܝܠܗ ܒܠܥܡ ܩܐ ܒܠܩ، ܐܡܪ ܝܐ ܐܢ ܠܐ ܝܢܐ ܗܡܙܡܝܬܐ ܕܝܝ، ܐܝܢܐ ܗܡܙܡܝܬܐ ܕܐܠܗܐ. ܗܝܓܗ ܥܕܢܐ ܒܠܩ ܒܟܪܒܐ ܝܠܗ. ܗܩ ܕܒܬܪ ܗܕܐ ܐܡܪܐ ܝܢܐ ܓܘ ܬܫܥܝܬܐ، ܗܠܒܬ ܠܐ ܝܠܗ ܦܝܫܬܐ ܟܬܝܒܬܐ ܓܘ ܐܘܪܝܬܐ، ܩܕ ܒܠܥܡ ܦܝܫܐ ܝܠܗ ܩܛܝܠܐ. ܣܒܒ ܒܠܥܡ ܒܛܠܒܐ ܝܠܗ، ܐܡܪܐ ܝܠܗ ܒܛܠܒܐ ܝܠܗ ܡܢ ܕܐܢܝ ܝܗܘܕܝ̈ܐ ܕܓܘܪܝ ܒܢܬ̈ܐ ܕMoabites. ܩܐ ܕܐܗܐ ܒܠܩ ܐܡܪ ܠܗ ܐܢ ܐܢܬ ܒܥܝܬ ܐܠܕܬ ܠܗܘܢ ܝܣܪ̈ܠܝܐ، ܐܢ ܒܢܬ̈ܐ ܒܘܫ ܫܦܝܪ̈ܐ ܕܠܘܟܘܢ ܓܘ ܥܫܝܪܬܐ ܕܡܘܐܒ، ܡܝܬܝ ܠܗܘܢ، ܡܓܘܪ ܠܗܘܢ ܩܐ ܕܐܢܝ ܝܗܘܕܝ̈ܐ، from within ܐܚܬܘܢ ܒܬ ܓܠܒܝܬܘܢ ܝܣܪ̈ܠܝܐ. ܓܘܪܐ ܡܓܘܪܝܬܘܢ ܡܢܝܗܝ، ܗܝ ܥܕܢܐ ܒܬ ܓܠܒܝܬܘܢ ܐܠܝܗܝ. ܐܡܪܐ ܐܠܗܐ ܒܟܪܒܐ ܝܠܗ ܡܢ ܒܠܥܡ، ܗܠܒܬ ܐܗܐ ܝܗܘܕܝ̈ܐ ܐܗܐ ܩܕ ܟܬܝܒܐ ܝܢܐ، ܒܩܛܠܐ ܝܢܐ ܒܠܥܡ، ܣܒܒ ܐܠܗܐ ܦܩܘܕܐ ܝܠܗ ܩܕ Moabites ܦܝܫܝ ܩܛܝܠܐ، ܠܐ ܝܣܪ̈ܠܝܐ ܦܝܫܝ ܩܛܝܠܐ. So ܐܗܐ ܒܠܥܡ ܕܝܢ ܕܒܪܚܫܐ ܝܠܗ ܒܝܘܬܐ ܡܣܟܢܐ، ܠܦܘܬ ܬܫܥܝܬܐ ܝܗܘܕܝ̈ܐ ܕܝܢܐ ܟܬܝܒܐ. ܐܝܢܐ ܚܕܟܡܐ ܐܚܪܢܐ ܙܒܢܐ ܐܡܪܐ ܠܐ، ܒܠܥܡ ܒܬܪ ܕܐܗܐ ܢܒܝܘܬܐ ܕܝܗ ܢܒܘܝܐ ܝܠܗ ܒܐܬܝܬܐ ܕܡܪܢ ܝܫܘܥ ܡܫܝܚܐ، ܝܥܢܝ ܗܘ Messiah ܚܕܬܐ، ܐܡܪܐ ܒܕܝܪܐ ܝܠܗ ܠܐܬܪܐ ܕܐܒܗܬܗ، ܐܬܪܐ ܕܒܝܬ ܢܗܪܝܢ. ܐܢܐ ܒܥܝܢ ܗܩܢ ܗܩ ܚܕ ܬܪܝ ܬܠܬܐ ܦܣܘܩ̈ܐ ܡܢ ܓܘ ܟܬܒܐ ܕܡܢܝܢܐ، ܒܕܐܗܐ Moabite، ܕܐܟܝ ܝܠܗ ܢܒܘܝܐ، ܝܥܢܝ ܐܢ ܚܒܪ̈ܢܐ ܕܒܠܥܡ، ܐܗܐ ܢܒܝܢܐ ܐܫܘܪܝܐ، ܕܐܟܝ ܝܠܗ ܢܒܘܝܐ ܒܐܬܝܬܐ ܕܐܗܐ Messiah. ܩܦܠܐܘܢ 22، ܗܝ ܓܪܓܐ ܩܕܡܝܐ ܒܩܪܢ ܒܬܪ ܕܐܙܠܚ ܠܗܡܙܡܬܐ ܕܒܠܥܡ. ܐܡܪܐ ܘܟܘܝܫ ܠܗܘܢ ܒܢܝ̈ ܝܣܪܝܠ ܘܫܪܝ ܠܗܘܢ ܓܘ ܕܫܬܝܬ̈ܐ ܕܡܘܐܒ، ܒܡܪܙܐ ܐܚܪܢܐ ܕܝܘܪܕܢܢ ܕܐܝܪܝܚܘ. ܘܚܙܐ ܠܗ ܒܠܩ ܒܪܘܢܐ ܕܨܦܘܪ ܠܟܠ ܕܥܒܝܕ ܠܗ ܝܣܪܝܠ ܠܥܡܘܪ̈ܝܐ، ܣܒܒ ܓܘ ܕܐܗܐ ܡܙܠܬܐ ܝܣܪ̈ܠܝܐ ܒܓܠܒܐ ܝܢܐ ܠܥܡܘܪ̈ܝܐ، ܘܒܐܘܪܚܐ ܝܢܐ ܩܕ ܓܠܒܝ ܠܡܘܐܒܝ̈ܐ، ܝܥܢܝ ܫܩܠܝ ܠܗܘܢ ܐܪ̈ܥܬܝܗܝ. ܘܚܙܐ ܠܗ ܒܠܩ ܒܪܘܢܐ ܕܨܦܘܪ ܠܟܠ ܕܥܒܝܕ ܠܗ ܝܣܪܝܠ ܠܥܡܘܪ̈ܝܐ، ܘܙܕܥ ܠܗ ܡܘܐܒ ܡܢ ܩܕܡ ܛܝܦܐ ܪܒܐ، ܣܒܒ ܪܒܐ ܝܗܘܐ. ܦܝܫ ܠܗ ܡܘܥܝܩܐ ܡܘܐܒ ܡܢ ܩܕܡ ܒܢܝ̈ ܝܣܪܝܠ، ܘܐܡܝܪܗ ܡܘܐܒ ܠܚܘܪܕܩܢܐ ܕܡܕܝܢ: ܐܕܝܐ ܒܬ ܠܟܚܝ ܟܢܫܐ ܠܟܠܗ ܚܕܪ̈ܘܢܢ، ܕܠܟܚ ܬܘܪܐ ܠܓܠܐ ܕܕܫܬܐ. ܘܒܠܩ ܒܪܘܢܐ ܕܨܦܘܪ ܡܠܟܐ ܕܡܘܐܒܝ̈ܐ ܝܗܘܐ ܒܗܘ ܙܒܢܐ. ܘܫܘܕܪܗ ܣܓܕܐ ܠܟܣ ܒܠܥܡ ܒܪܘܢܐ ܕܒܥܘܪ ܠܦܬܘܪ، ܕܝܠܗ ܥܠ ܢܗܪܐ ܕܐܪܥܐ ܕܒܢܝ̈ ܛܝܦܗ. ܓܘ ܗܩܝܬܐ ܐܚܪܢܐ ܒܐܡܪܐ ܕܝܗܘܐ ܓܘ ܡܣܘܦܘܬܡܝܐ، ܐܬܪܐ ܕܒܝܬ ܢܗܪܝܢ. ܝܥܢܝ ܒܠܥܡ ܝܗܘܐ ܒܪܘܢܐ ܕܒܥܘܪ، ܒܐܡܪܐ ܕܝܗܘܐ ܚܝܢܐ ܡܣܘܦܘܬܡܝܐ، ܐܬܪܐ ܕܒܝܬ ܢܗܪܝܢ. ܒܬܪ ܕܐܗܐ ܩܕ ܒܪܚܫܐ ܝܠܗ، ܐܝܟ ܕܐܢܐ ܗܘܩܐ ܠܝ ܩܐ ܕܝܘܟܘܢ ܩܕܡܝܬ، ܐܬܝܚ ܠܗܡܙܡܬܐ ܕܬܠܬܐ ܓܗ̈ܐ ܒܠܩ ܒܛܠܒܐ ܝܠܗ ܡܣܘܩܗ ܝܠܗ ܠܚܕ ܓܪܓܬܐ، ܠܚܕ ܩܝܐ، ܠܚܕ ܕܘܟܬܐ ܪܡܬܐ. ܒܠܩ ܩܕ ܒܘܫ ܒܠܥܡ ܚܙܝ ܗܘܐ ܠܗ ܛܝܦܐ ܕܝܣܪܝܠ ܕܝܗܘܐ ܩܡ ܥܝܢܗ، ܓܘ ܕܗܝ ܕܫܬܐ ܕܝܗܘܐ ܩܡ ܥܝܢܗ. ܐܝܢܐ ܓܫܘܩܐ ܝܠܗ ܒܠܥܡ ܓܘ ܐܘܦܩܐ، ܐܢܐ ܗܡܙܡܝܬ̈ܐ ܕܐܠܗܐ ܝܢܐ، ܠܐ ܒܐܬܝܐ ܝܢܐ ܡܢ ܦܘܡܐ ܕܝܗ. ܢܒܘܝܐ ܝܠܗ ܒܐܬܝܬܐ ܕܡܫܝܚܐ. ܕܐܡܪܐ ܝܠܗ ܒܬ ܦܠܛ ܟܘܟܒܐ ܡܢ ܝܥܩܘܒ، ܝܢ ܒܝܬܘܬܐ ܕܝܥܩܘܒ، ܘܒܬ ܩܐܡ ܚܘܛܪܐ ܡܢ ܝܣܪܝܠ، ܘܒܬ ܡܫܫ ܡܪ̈ܙܢܐ ܕܡܘܐܒ، ܘܒܬ ܬܠܚ ܠܟܠ ܒܢܝ̈ ܩܠܡܩܠ، ܘܒܬ ܗܘܐ ܐܕܘܡ ܝܪܬܘܬܐ، ܘܒܬ ܗܘܐ ܝܪܬܘܬܐ ܕܣܥܝܪ ܕܫܡܢܗ، ܘܝܣܪܝܠ ܥܒܕܢܐ ܕܚܝܠܐ، ܘܒܬ ܗܘܐ ܚܟܡܢܐ ܡܢ ܝܥܩܘܒ، ܘܒܬ ܬܠܩ ܚܠܝܨܐ ܡܢ ܡܕܝܢܬܐ. ܘܐܡܪܐ ܚܙܐ ܠܗ ܠܥܡܠܝܩ، ܥܡܠܝܩ ܝܗܘܐ ܚܕ ܛܝܦܐ ܐܚܪܢܐ ܕܝܣܪ̈ܠܝܐ، ܠܚܕ ܓܒܐ ܕܗܝ ܕܫܬܐ، ܘܡܘܪܡ ܠܗ ܡܬܠܗ، ܝܥܢܝ ܡܘܪܡ ܠܗ ܗܘ ܚܘܛܪܐ ܕܐܝܕܗ، ܡܬܠܗ ܡܥܢܝܐ ܚܘܛܪܐ ܕܐܝܕܗ. ܒܠܥܡ ܡܪܘܡܐ ܠܗ ܗܘ ܚܘܛܪܐ ܕܝܗ، ܘܐܡܝܪܗ ܪܫܝܬܐ ܕܛܝܦܐ ܕܥܡܠܝܩ، ܘܚܪܝܬܐ ܥܠ ܐܒܕܢܐ، ܘܚܙܐ ܠܗ ܠܩܢܝܐ، ܩܢܝܐ ܕܐܗܐ ܚܕ ܛܝܦܐ ܐܚܪܢܐ ܕܝܗܘܕܝ̈ܐ ܝܗܘܐ، ܘܡܘܪܡ ܠܗ ܡܬܠܗ، ܡܘܪܡ ܠܗ ܚܘܛܪܗ ܘܐܡܝܪܗ ܩܘܝܐ ܝܠܗ ܡܘܬܒܘܟ، ܘܡܬܒܬܐ ܓܘ ܩܝܐ ܩܢܘܟ، ܐܠܐ ܒܬ ܗܘܐ ܠܚܪܒܐ ܩܝܢ، ܗܠ ܐܝܡܢ ܕܐܬܘܪ ܠܒܠܐ ܠܘܟ ܝܚܣܪ. ܡܘܪܡ ܠܗ ܡܬܠܗ، ܝܢ ܚܘܛܪܗ ܘܐܡܝܪܗ ܐܘܝ، ܡܢܝ ܒܬ ܚܝܐ ܟܕ ܥܒܕ ܐܗܐ ܐܠܗܐ، ܘܓܡܝܐ ܡܢ ܓܒܐ ܕܟܬܝܡ، ܒܬ ܡܠܝܨܝ ܠܐܬܘܪ، ܒܬ ܡܠܝܨܝ ܠܥܒܪ، ܐܘܦ ܗܘ ܒܬ ܗܘܐ ܗܠ ܐܒܕܢܐ. ܘܩܝܡ ܠܗ ܒܠܥܡ ܘܙܠ ܠܗ ܘܕܥܪ ܠܕܘܟܬܗ، ܝܥܢܝ ܕܥܪ ܠܐܬܪܐ ܕܓܢܗ، ܐܘܦ ܒܠܩ ܙܠ ܠܗ ܠܐܘܪܚܗ. So، ܐܗܐ ܡܐܡܪܐ، ܚܕܟܡܐ ܡܢ ܕܐܢܐ ܡܐܡܪ̈ܐ ܕܝܠܗ ܒܐܡܪܐ، ܒܬ ܦܠܛ ܟܘܟܒܐ ܡܢ ܝܥܩܘܒ، ܒܬ ܩܐܡ ܚܘܛܪܐ ܡܢ ܝܣܪܝܠ. ܡܚܕܢܢܐ ܙܒܢܐ، ܓܘ ܥܬܝܩܘܬܐ ܕܗܕܝܐ ܕܐܡܪܝ، ܐܗܐ ܢܒܘܝܐ ܝܠܗ ܒܐܬܝܬܐ ܕܡܪܢ ܝܫܘܥ ܡܫܝܚܐ، ܗܘ ܡܣܝܐ ܕܡܘܒܝܢܐ ܒܥܕܢܐ ܕܡܪܢ ܝܫܘܥ ܡܫܝܚܐ. ܝܥܢܝ ܠܐ ܚܠܝܬܘܢ ܕܘܪܫܐ ܕܘܙ، ܝܥܢܝ ܩܪܝܬܘܢ ܐܢܐ ܗܩܬܐ ܕܐܢܐ historians ܐܢܐ ܟܬܝܒ̈ܐ. ܬܪܝ ܡܢܕܝܢ̈ܐ ܒܐܡܪܐ. ܩܕ ܝܗܘܕܝ̈ܐ ܩܨܝܗܝ ܦܩܥ ܡܢ ܕܐܗܐ ܒܠܥܡ، ܣܒܒ ܠܐ ܝܗܘܐ ܐܢܫܐ ܕܝܗ. ܝܗܘܐ ܐܫܘܪܝܐ، ܢܘܟܪܝܐ ܝܗܘܐ. ܐܝܢܐ ܡܢ ܣܢܝܬܝܗܝ ܠܐܫܘܪܝܐ، ܐܢܝ ܓܪܓ ܡܚܒܝ ܗܘܘ ܠܒܠܥܡ. ܣܒܒ ܒܠܥܡ ܦܝܫܐ ܡܘܝܐ ܬܡܐ ܒܒܠܩ، ܩܕ ܠܝܛ ܗܘܐ ܠܝܣܪ̈ܠܝܐ، ܐܝܢܐ ܗܘ ܒܠܣ ܩܡܕܘ ܝܢ ܒܪܟ ܠܗܘܢ ܒܗܡܙܡܝܬ̈ܐ ܕܐܠܗܐ. ܐܝܢܐ ܗܕܐ ܣܡܝܐܝܬ ܐܢܐ ܝܗܘܕܝ̈ܐ ܒܕܥܒܪ ܘܩܡܝ ܣܢܝ ܠܗܘܢ ܐܫܘܪܝܐ، ܫܡܐ ܐܫܘܪܝܐ، ܩܕ ܠܐ ܡܘܕܝ ܒܕܐܗܐ ܢܒܝܘܬܐ ܕܒܠܥܡ. ܗܠܒܬ ܐܢܝ ܠܐ ܡܘܕܝ ܒܡܪܢ ܝܫܘܥ ܡܫܝܚܐ ܐܝܟ ܡܣܝܐ. ܐܝ ܕܓܘ. ܬܪܝ ܡܢܕܝܢ̈ܐ ܒܝܠܦܚ ܡܢ ܕܐܗܐ ܩܕ ܒܠܥܡ. ܚܕ، ܩܕ ܒܠܥܡ ܚܕ ܢܒܝܢܐ ܐܫܘܪܝܐ، ܒܝܕܥܝܐ ܝܗܘܐ ܚܕ ܟܘܟܒܐ ܒܬ ܐܬܐ. ܐܬܐ ܕܡܣܝܐ ܡܬܒ ܠܗ ܒܐܬܝܬܐ ܕܚܕ ܟܘܟܒܐ، ܝܥܢܝ ܚܕ ܦܠܝܛܐ. ܘܡܢܕܝ ܕܬܪܝ ܕܝܠܗ ܡܙܒܘܛܐ ܓܘ ܕܐܗܐ ܗܡܙܡܬܗ، ܝܠܗ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ. ܩܕ ܡܢ ܒܝܬܘܬܐ ܕܝܥܩܘܒ ܒܬ ܩܐܡ ܚܕ ܡܣܝܐ، ܘܗܪ ܗܕܟ ܗܘܐ ܠܗ. ܠܐܟܐ ܒܬ ܚܬܡܚ ܠܗ ܚܘܪܙܢ، ܒܬ ܚܬܡܚ ܠܗ ܬܘܣܦܬܐ ܡܙܝܕܬܐ ܥܠ ܕܗܝ ܗܩܬ، ܫܘܪܝܐ ܠܐ ܚܬܝܡܐ. ܗܕܝܐ ܚܕ ܓܗܐ ܚܬܝܡܐ ܠܗ ܗܩܬ، ܠܐ ܝܠܗ؟ ܝܥܢܝ ܒܫܪܝܪܘܬܐ ܠܟܠ ܣܗܡܐ ܕܐܗܐ ܗܩܬ ܘܩܠܝ ܩܐ ܕܝܘܟܘܢ ܓܫܩܝܬܘܢ، ܒܚܙܝܬܘܢ ܠܗ ܫܪܝܪܘܬܐ ܘܓܢܒܪܘܬܐ ܕܣܦܪ̈ܐ ܕܐܘܡܬܢ ܕܝܢܐ ܟܬܝܒܐ ܓܘ ܣܦܪܝܘܬܐ ܥܬܝܩܬܐ ܕܐܘܡܬܢ. ܒܦܪܝܫܐܝܬ ܓܘ ܐܢܘܡܐ ܐܠܫ ܘܐܢܐ ܚܘܡܨ̈ܐ ܐܚܪ̈ܢܐ ܕܐܒܗ̈ܬܢ ܫܒܝܩܐ ܝܢܐ ܚܝܪܬܘܬܐ ܛܝܡܢܬܐ ܩܐ ܒܪܢܫܘܬܐ. ܣܒܒ ܟܠ ܩܘܡܝܬ̈ܐ ܕܝܢܐ ܩܘܡܐ ܒܕܥܒܪ، ܟܠ ܐܢܐ ܟܬܝܒ̈ܬܐ ܕܝܢܐ ܐܒܗ̈ܬܢ ܟܬܝܒܐ، ܟܬܝܒܐ ܝܢܐ ܚܘܬ ܡܗܢܕܝܢܘܬܐ ܕܐܢܐ ܐܢܘܢܟܝܣ، ܐܢܐ ܐܢܫ̈ܐ ܕܐܠܗܐ، ܐܢܐ ܐܝܬܝ̈ܐ ܗܘܢܢ̈ܐ ܕܐܠܗܐ ܫܘܕܪܐ ܠܗ ܩܕ ܡܠܦܝ ܠܗ ܒܪܢܫܘܬܐ ܠܦܐ ܕܘܢܝܐ. ܩܕܡܝܬܐ ܟܠ ܡܫܘܬܐܣܐ ܠܗ ܓܘ ܐܫܘܪ. ܬܫܥܝܬܐ ܡܙܒܘܛܐ ܝܠܗ ܩܕ ܒܪܢܫܐ ܩܕܡܝܐ ܗܘܐ ܠܗ ܓܘ ܐܫܘܪ. ܓܘ ܕܐܗܐ ܦܢܝܬܐ ܕܐܫܘܪ ܟܐ ܩܪܚ ܠܗ. ܘܟܠܗ ܐܗܐ ܡܗܕܝܢܘܬܐ ܐܬܐ ܠܗ ܩܐ ܡܠܟ̈ܐ ܕܐܬܘܪܝܐ ܝܬܝܒܐ ܗܘܐ ܡܢ ܐܠܗܐ ܒܓܢܗ. ܐܗܐ kingship ܡܘܝܐ ܠܗ ܠܐܝܬܘܬܐ ܩܕ ܐܗܐ kingship، ܝܥܢܝ ܐܗܐ ܡܠܟܘܬܐ، ܐܗܐ ܪܙܐ ܝܢ ܪܝܙܐ ܕܡܠܟܘܬܐ، ܗܘܝ ܗܘܐ ܗܘ ܗܝ ܫܫܠܬܐ ܒܝܠ ܐܠܗܐ ܘܒܝܠ ܒܪܢܫܘܬܐ. ܩܕ ܒܪܢܫܘܬܐ ܠܦܬܐ ܕܕܘܢܝܐ ܥܒܕܐ ܗܘܐ ܚܠܡܬ ܩܐ ܐܠܗܐ. ܣܒܒ ܗܝ civilization ܩܡ ܝܗܒܠܗ ܩܐ ܕܝܗ ܕܐܝ ܡܚܒ ܗܘܐ ܠܗܘܢ. ܠܐ ܒܥܐ ܠܗ ܐܠܗܐ ܒܪܢܫܘܬܐ ܦܠܛܐ ܗܘܐ ܡܢ ܚܘܬ ܐܝܕܗ، ܚܘܬ ܡܗܕܝܢܘܬܐ ܕܝܗ. ܡܘܬܒܐ ܠܗ ܐܗܐ ܡܠܟܘܬܐ، ܐܗܐ system ܕܡܠܟܘܬܐ ܠܦܐ ܕܘܢܝܐ، ܐܢܝ ܐܗܐ leadership، ܩܕ ܐܝ leadership ܗܘܝܐ ܗܘܐ ܚܕ وصل، ܚܕ همزة وصل ܝܡܪܝ ܠܗ ܒܥܪܒܝܐ، ܚܕ connection ܒܝܠ ܒܪܢܫܘܬܐ ܘܐܠܗܘܬܐ ܓܘ ܫܡܝܐ. ܐܗܐ ܣܒܒ ܐܠܗܐ ܒܫܪܝܪܘܬܐ ܡܘܝܐ ܠܗ ܚܕ ܡܠܟܘܬܐ ܚܕܬܐ ܚܝܠܢܬܐ ܠܦܐ ܕܒܪܝܬܐ، ܕܓܠܒ ܠܗ ܥܠ ܟܠ Middle East، ܝܗܘܐ ܡܕ ܐܫܘܪ، ܡܠܟܘܬܐ ܕܐܠܗܐ. ܘܡܠܟܘܬܐ ܕܐܠܗܐ ܒܬܪ ܗܕܐ، ܐܠܗܐ ܒܪܐ ܠܗ ܛܝܦܐ ܐܚܪܢܐ، ܝܥܢܝ ܓܘ ܕܘܢܝܐ ܦܠܝܐ ܠܗ nations. ܣܒܒ ܗܘ ܒܝܕܥܝܐ ܝܗܘܐ ܩܕ ܐܢ ܟܠ ܐܗܐ kingdom ܥܠ ܦܬܐ ܕܒܪܝܬܐ ܗܘܝܐ ܗܘܐ ܡܢ ܚܕ ܛܝܦܐ، ܗܝ ܥܕܢܐ ܐܗܐ ܛܝܦܐ ܚܕܟܡܐ ܪܫܐ ܒܪܝܡ ܗܘܐ ܥܠܠ، ܗܝ ܥܕܢܐ ܒܪܐ ܠܗ nations ܐܚܪܢܐ ܩܕ ܗܘܐ ܓܘ ܡܘܪܝܘܬܐ ܡܘܕܠܐ. ܐܝܢܐ ܟܠܗ ܗܘܐ ܬܚܘܬ ܡܗܕܝܢܘܬܐ ܕܐܠܗܐ. ܐܝܢܐ ܠܐ ܗܘܐ ܠܗ. ܐܝܟ ܕܠܐ ܝܠܗ ܗܘܝܬܐ ܒܕܒܪ، ܗܕܝܐ ܕܠܐ ܝܠܗ ܗܘܝܬܐ. ܚܙܝܬܘܢ ܗܕܝܐ ܒܪܢܫܐ ܦܠܝܛܐ ܝܠܗ، ܝܠܗ ܬܚܘܬ ܪܫܐ ܕܓܢܗ. ܝܥܢܝ ܣܗܡܐ ܙܘܕܐ ܕܒܪܢܫܘܬܐ ܥܠ ܦܬܐ ܕܒܪܝܬܐ ܕܝܗ، ܝܗܘܐ ܡܢܗ ܒܚܕ ܐܠܗܐ، ܐܝܢܐ ܟܠ ܡܢܗ ܝܠܗ ܒܬܚܘܬ ܚܕ ܫܡܐ، ܬܚܘܬ ܚܕ ܗܝܡܢܘܬܐ ܝܢܐ ܕܓܢܗ. So ܐܬܝܬܐ ܐܚܪܬܐ ܕܐܠܗܐ ܒܬ ܐܬܝܐ. ܐܡܪܝ ܩܐ ܕܝܘܟܘܢ ܝܕܥܝܬܘܢ ܒܬ ܐܬܝܐ، 1400 ܫܢ̈ܐ ܡܢ ܒܬܪ ܗܕܝܐ. ܐܢ ܐܚܢܢ ܗܡܢܚ ܒܕܐܢ computation، formula ܕܐܬܘܪ̈ܝܐ ܩܕܡܝ̈ܐ، ܩܕ ܐܗܐ ܢܒܝܪܘ، ܐܠܗܐ ܚܕܐ ܓܗܐ ܐܚܪܬܐ ܒܬ ܐܬܐ ܠܝܣܘܪܐ ܡܢ ܒܪܢܫܐ، ܓܗܐ ܐܚܪܬܐ ܬܘܝܐ ܒܩܘܪܒܐ ܕ1000 ܫܢ̈ܐ، 1400 ܫܢ̈ܐ ܡܢ ܒܬܪ ܗܕܝܐ. ܐܝܢܐ ܡܢܝ ܝܕܥܢ ܐܚܫܒ، ܒܠܟܐ ܕܐܚܢܢ ܚܠܛܚ ܒܕܐܢܝ computation، ܒܠܟܐ ܩܘܕܡܐ ܐܬܐ ܠܗ ܐܠܗܐ. ܝܢ ܐܬܝܬܐ ܬܪܝܢܬܐ ܕܡܪܢ ܝܫܘܥ ܡܫܝܚܐ، ܐܝܟ ܕܝܠܗ ܩܘܘܠܐ ܩܐ ܕܝܢ ܓܘ ܚܕܬܐ ܩܕ ܒܬ ܐܬܐ، لا محالة، ܒܬ ܐܬܐ. ܗܝܓܗ ܘܝ ܠܗ ܠܕܗܘ ܒܪܢܫܐ ܕܠܐ ܝܠܗ ܥܒܝܕܐ ܒܚܒܪܐ ܕܡܫܝܚܐ. ܘܐܚܢܢ ܐܬܘܪ̈ܝܐ ܗܘܝܚ ܝܢ ܗܡܢܢ̈ܐ ܩܕܡܝ̈ܐ ܒܡܫܝܚܐ، so ܗܘ ܒܬ ܪܚܡ ܥܠܢ ܐܚܢܢ ܐܫܘܪ̈ܝܐ. ܠܐ ܟܠܢ، ܚܕܟܡܐ ܡܢܢ. ܒܢܘܡܬܐ ܐܬܘܪܝܐ، ܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܓܫܩܬܘܟܘܢ ܪܩܝܬܐ ܘܚܙܘܬܐ ܕܐܬܘܪ، ܬܠܝܒܝ ܒܬ ܗܘܝܬܘܢ ܥܡܢ ܐܡܝܢܐܝܬ، ܫܡܥܢ̈ܐ ܘܓܫܩܢ̈ܐ ܪܩܝܬܐ ܕܐܬܘܪ، ܓܘ ܟܠ ܕܐܢܝ ܚܘܪܙܐ ܦܝܫܐ ܝܢܐ ܡܘܩܪܒܐ ܩܐ ܕܝܘܟܘܢ. ܐܢܐ ܒܬ ܬܦܩܢ ܒܝܘܟܘܢ ܒܚܝܠܐ ܕܡܪܝ ܐܒܪܡܫ ܕܝܘܡܐ ܬܠܬܒܫܒܐ ܕܩܕܡ، ܗܠ ܥܕܢܐ ܫܒܩܢܘܟܘܢ ܥܡ ܪܚܡܐ ܕܐܠܗܐ، ܚܝܐ ܐܘܡܬܢ ܐܫܘܪܝܬܐ. ܪܒܐ ܛܘܦܢ̈ܐ ܐܬܝܐ ܝܢܐ، ܘܚܝܫܐ ܠܐ ܝܢܐ ܡܨܝܐ ܕܫܡܛܝ، ܕܐܝܬܘܬܐ ܡܩܘܝܢ̈ܐ، ܫܒܩܐ ܝܠܗ ܒܢܝ̈ ܐܘܡܬܢ ܓܡܥܝ. ܣܒܒ ܕܝܘܚ ܐܫܘܪ̈ܝܐ، ܒܢܘܢ̈ܐ ܕܚܕ ܐܘܡܬܐ ܢܝܢܘܝܐ، ܠܝܬ ܦܪܩܘܬܐ ܒܝܠ ܠܐ ܡܨܝ ܦܪܫܝ ܠܢ ܟܡܐ ܕܗܘܐ ܚܝܐ. ܠܝܬ ܦܪܩܘܬܐ ܒܝܠ ܠܐ ܡܨܝ ܦܪܫܝ ܠܢ ܟܡܐ ܕܗܘܐ